Hej alla, välkomna hit till Simon Kaplos albumsläpp i Sverige. Det som kommer hända idag, det är att Simon Kaplo kommer att spela upp lite låtar, berätta lite mer om dem. Och han kommer kanske prata i cirka en timme. Och sen kommer det finnas en möjlighet för frågor och svar. Därefter så kommer Nemrut Kurt komma upp och berätta lite mer om sin bok. Han har skrivit en faktaroman om det assyriska folkmordet Seyfo. Därefter så kommer det ske en signering och ni kommer få möjligheten att kunna köpa både boken och CD-skivan. CD-skivan kostar 100 kronor och boken ligger på 200. Jag ska hålla en liten kort presentation om Simon Kaplo. Han är född i Qamishli, Assyriska Syrien. 1978 kom han till Europa, bosatte sig i Tyskland. Där bor han fortfarande. När han väl flyttade till Tyskland så började han sin sångkarriär. Började spela in låtar. Hans första album släppte han 1981, Bnayo Debobel. 1987 släppte han sitt andra album, vilket är bland de mest populära, Babel Babel. 1993 så släppte han sitt tredje album, Simele. Sitt fjärde album släppte han 1998, Ferdaiso de Beth Nahrin, och sen sitt femte, Hayed Omso, 2001. 2007, Seyfo 1915 hette albumet, och 2009 sitt sjunde album, Ktobo Qadisho. Och 2011, Shawa Bdebach, det var det åttonde. Och nu kommer det sista, eller senaste albumet, Yamo Dadmo, vilket betyder på engelska Ocean of Blood. Och inspirationen bakom den är ju det vårt folk har utsatts för i flera hundra år. Och det som fortfarande faktiskt pågår idag. Jag ska välkomna honom upp så får han berätta mer om sina låtar. Så välkommen upp, Simon Kaplo. ܫܠܡܐ ܥܠܝܟܘ. ܟܬܠܝ ܐܝܩܪܐ ܪܒܐ ܕܟܬܢܐ ܒܝܢܬܝܟܘ، ܕܡܚܟܝܢܢ ܚܘܫ ܡܢܬܐ ܥܠ ܐܘ ܕܒܩܐ ܚܪܝܐ ܕܣܡܠܝ. ܐܘ ܕܒܩܐ ܕܟܐ ܚܙܘܬܘ ܗܘܟܐ ܝܘ. ܐܝ ܣܪܛܐ ܟܠܗ ܐܫܡܗ ܝܡܐ ܕܐܕܡܘ. ܩܝ ܡܚܬܠܝ ܐܫܡܗ ܝܡܐ ܕܐܕܡܘ؟ ܡܛܠ ܟܕ ܥܝܢܐ ܟܐ ܚܙܝܢܐ ܒܒܪܝܬܐ ܡܢ ܟܘܐ ܓܘܕܫ̈ܐ ܡܪܝܪ̈ܐ، ܩܛܠ̈ܐ، ܢܚܪ̈ܐ، ܘܕܝܠܢܐܝܬ ܒܐܘ ܐܬܪܐ ܕܝܕܢ. ܐܘ ܐܬܪܐ ܕܒܪܐ ܠܗ ܐܘ ܒܪܢܫܐ ܩܡܝܐ ܐܝܦܐ. ܡܚܠܦ ܠܝܡܐ ܕܐܕܡܘ ܟܐ ܐܡܪܢܐ. ܡܘܟܐ ܣܡܠܝ ܐܘ ܕܒܩܐ ܒܘܫ ܟܠܢܐ ܘܡܚܬܠܝ ܐܫܡܗ ܝܡܐ ܕܐܕܡܘ، ܓܡ ܡܫܓܠܢܐ ܐܥܕܐ ܐܥܠܗ. ܒܣ ܡܩܡ ܕܡܫܓܠܢܐ ܐܥܠܗ، ܐܘ ܐܠܒܘܡ ܟܝܒܗ 16 ܙܡܪ̈ܝܬܐ. ܘܩܐ ܙܡܪܬܐ ܩܡܝܬܐ ܝܡܐ ܕܐܕܡܘ، ܕܬܪܬܝ ܐܣܘܗܕܐ ܠܘܟܡܝܬܝ، ܕܬܠܬܐ ܐܘ ܣܝܦܐ 1915 ܦܪܫ ܠܗ ܐܠܢ، ܕܐܪܒܥܐ ܐܝܡܝ ܚܢܢܬܐ، ܙܡܪܬܐ ܥܠ ܝܡܐ، ܕܚܡܫܐ ܐܢܐ ܝܘܢ، ܐܘܢܐ ܘܝܢܐ، ܒܬܪܗ ܠܥܙܝܐ، ܡܕܢܚܝܐ ܡܥܪܒܝܐ. ܐܝ ܙܡܪܬܐ ܕܚܡܫܐ ܚܒܪܐ ܥܠ ܘܪܩܐ. ܐܝ ܙܡܪܬܐ ܕܫܬ، ܐܫܒܩܢ ܐܝ ܙܡܪܬܐ ܕܫܬ ܚܒܪܐ ܥܠ ܘܪܩܐ، ܕܫܒܥܐ ܚܡܪܐ ܡ ܟܪ̈ܡܢܐ ܕܢܝܢܘܐ. ܓܘ ܠܥܙܘ ܡܕܢܚܝܐ. ܐܝ ܙܡܪܬܐ ܕܬܡܢܝܐ، ܬܦܩ ܠܝ ܒܝܐ، ܓܘ ܠܥܙܘ ܡܕܢܚܝܐ. ܐܝ ܙܡܪܬܐ ܕܬܫܥܐ، ܡܛܘܠ ܠܒܝ ܗܬܐ، ܙܡܪܬܐ ܫܠܝܬܐ ܝܐ، ܙܡܪܬܐ ܕܚܘܒܐ. ܐܝ ܙܡܪܬܐ ܕ10، ܡܫܕܪ ܠܝ ܠܘ ܚܠܝܐ ܠܒܝ، ܕܝܣܐ ܙܡܪܬܐ ܫܠܝܬܐ، ܙܡܪܬܐ ܕܝ ܚܘܒܐ ܝܐ. ܐܝ ܙܡܪܬܐ ܕ11، ܚܓܐ ܓܘܪܐ، ܒܘ ܠܥܙܘ ܡܕܢܚܝܐ ܘܒܘ ܠܥܙܘ ܡܥܪܒܝܐ، ܒܬܪܝ ܠܥܙ̈ܐ ܝܐ. ܘܐܝ ܙܡܪܬܐ ܕ12، ܬܘܟ ܚܒܝܒܐ ܡܦܨܚ ܠܝ، ܐܡܐ ܠܝܕܐ ܟܬܝܒܝ ܠܗ ܘܡܘܪܘ ܡܝܩܪܐ عبد الأحد ܟܠܝܐ ܬܝܒܐ ܒܝܢܬܝܢܐ. ܐܝ ܙܡܪܬܐ ܕ13، ܡܛܝ ܠܝ ܠܐܬܪܐ ܒܟܝ ܠܝ، ܒܘ ܠܥܙܘ ܡܕܢܚܝܐ. ܐܝ ܙܡܪܬܐ ܕ14، ܟܬܠܢ ܫܗܪܐ ܓܒܝܢܐ، ܙܡܪܬܐ ܕܝ ܦܨܝܚܘܬܐ ܝܐ. ܘܐܝ ܙܡܪܬܐ ܕ15، ܩܘܝܡܐ ܕܝܕܢ، يعني revolution، révolution، ثورة. ܟܡܢ ܐܘ ܩܘܝܡܐ ܕܝܕܢ، يعني ܐܝ ثورة ܕܝܕܢ، ܐܘ révolution ܕܝܕܢ. ܘܐܝ ܙܡܪܬܐ ܕ16، ܐܫܡܐ ܓܘܠ ܓܘܠ ܐܘܠܐ ܐܘܠܐ. ܐܬܐ ܙܡܪܬܐ ܥܠ ܐܣܝܪܝܣܟ ܥܠܝ ܓܘܕܐ ܣܝܡܘܠܝ، ܡܘܪܐ ܠܗ ܓܢܝ. ܟܘܒܥܢ ܥܘܕܘ ܡܓܓܢܘ ܒܣ ܥܠܝ ܙܡܪܬܐ ܕܝܡܐ ܕܐܕܡܘ. ܐܡܐ ܝܠܗ ܕܝ ܙܡܪܬܐ ܕܝܡܐ ܕܐܕܡܘ، ܟܘܡܪܢܘ: ܝܡܐ ܕܐܕܡܘ، ܐܘ ܐܬܪܝܕܝ ܡܠܝ، ܛܝܦ ܐܕܡܘ. ܐܘ ܐܬܪܝܕܝ ܡܚܠܦ ܠܝܡܐ ܕܐܕܡܘ، ܛܝܦ. ܘܐܚܢܐ ܚܢܝܩܝܢܐ ܒܓܘܗ ܚܢܩܐ. ܘܢܫܐ ܠܘ ܡܫܝܐ ܠܗ ܥܠܝܢܐ. ܘܠܘ ܛܥܢܗ ܓܡܐ ܘܛܪܠܗ ܡܢܝܢܐ. ܘܐܙܢ ܪܚܝܩܝ ܛܪܠܗ ܡܢܝܢܐ، ܒܘ ܐܕܡܘ ܨܒܝܥܐ ܐܚܢܐ ܚܢܝܩܝܢܐ. ܐܡܘ̈ܬܐ ܡܚܝܕ̈ܐ ܘܚܝܠܐ ܕܒܪܝܬܐ. ܐܡܘ̈ܬܐ ܡܚܝܕ̈ܐ ܘܚܝܠܐ ܕܒܪܝܬܐ ܘܫܘܬܐܣܐ ܕܙܕܩܐ ܕܥܡܐ ܘܢܫܘܬܐ. ܛܝܦ ܐܘ ܐܬܪܐ ܕܡܢܗ ܝܢܩܚܘ ܐܘ ܒܗܪܐ ܕܟܝܢܘܬܐ. ܘܐܬܪܐ ܕܝܢܩܚܘ ܡܢܗ ܐܘ ܒܗܪܐ ܕܟܝܢܘܬܐ ܛܝܦ، ܛܪܠܟܘ ܡܢܗ. ܘܠܘ ܚܫܘܟܘ ܝܘܡܐ ܟܕܐܬܐ ܕܘܪܝܟܘ. ܘܝܡܐ ܟܩܘܠܒ ܘܐܬܐ ܠܓܒܝܟܘ، ܘܡܚܠܦ ܐܘ ܐܬܪܬܟܘ ܠܝܡܐ ܕܐܕܡܘ. ܠܐ ܟܣܝܡܝ ܡܕܐ. ܠܐ ܟܣܝܡܝ ܡܕܐ ܟܠܝܐ ܟܡܦܪܓܐ ܐܝ ܕܪܒܐ ܒܘ ܝܡܐ ܟܡܚܢܩܝܢܐ. ܡܚܠܦ ܗܘܝ ܝܡܐ ܕܐܕܡܘ، ܐܘ ܐܬܪܝܕܝ ܡܚܠܦ ܠܝܡܐ ܕܐܕܡܘ. ܐܝ ܙܡܪܬܐ ܕܬܪܝ، ܐܣܘܗܕܐ ܠܘ ܟܡܝܬܝ. ܗܟܠܐ. ܟܡܢܘ ܐܣܘܗܕܐ ܠܘ ܟܡܝܬܝ، ܐܣܘܗܕܐ ܟܚܘܝܢ ܒܠܒܝܢܐ، ܟܚܘܝܢ ܐܥܡܝܢܐ، ܘܒܪܘܚܐ ܒܝܢܬܝܢܐ، ܐܬܘܓܐ ܕܪܝܫܝܢܐ. ܐܣܘܗܕܐ ܠܘ ܟܡܝܬܝ، ܫܡܥܐ ܟܡܩܝܬܝܢܐ، ܘܨܠܘܬܐ ܟܡܨܠܝܢܐ، ܕܡܬܢܚܐ ܐܝ ܪܘܚܐ ܕܐܣܘܗܕܐ ܕܐܘܡܬܝܢܐ. ܐܣܘܗܕܐ ܠܘ ܟܡܝܬܝ. ܐ ܚܒܪ̈ܐ ܒܣ ܗܩܣܢܐ ܟܪܝܐ ܝܢܐ، ܗܝ ܐܘܠܨܘܝܐ إنه ܚܕ ܟܙܟܪ ܐܣܘܗܕܐ ܝܘ، ܚܕ ܟܡܩܬܐ ܫܡܥܐ، ܦܝܫܝ ܒܘ ܠܒܐ ܟܡܚܫܘܝ ܐܝܟ ܕܬܘܓܐ ܠܝ ܐܘܡܬܐ ܐܠܝܢܐ. ܦܐ ܗܬܣܬܐ ܙܡܪܬܐ ܫܠܝܬܐ ܝܘ، يعني ܡܟܟܬܐ ܝܘ. ܐܝ ܙܡܪܬܐ ܕܬܠܬܐ، ܐܘ ܣܝܦܐ ܦܪܫ ܠܗ ܠܢ. ܩܝܣܡ ܠܝ ܙܡܪܬܐ ܐܘ ܣܝܦܐ ܦܪܫ ܠܗ ܠܢ، ܙܡܪܬܐ ܕܚܘܒܐ ܝܘ ܗܝܐ، ܒܣ ܡܣܪܬܐ ܝܘ، ܡܣܪܐ ܠܝ ܒܓܘܕܫܐ ܕܗܘܢ ܒܘ ܙܒܢܘܐ. ܝܥܢܝ ܡܘ ܝܘܡܐ ܕܝ ܝܘܡܐ ܟܝܬܘ ܚܘܒܐ ܒܝܢ ܐܘ ܥܡܝܕܢ، ܒܝܢ ܥܠܝܡܐ ܘܥܠܝܡܬܐ، ܟܪܚܡܝ ܚܕ̈ܕܐ، ܟܠܘܩܢ ܚܕ̈ܕܐ ܒܕܘܟܬ̈ܐ ܕܗܢܐ ܟܢܐ ܩܐ ܡܚܟܢ ܥܠ ܚܘܠܡܐ ܕܚܕ̈ܕܐ، مثلًا ܡܫܓܘܠܝ ܠܚܕ̈ܕܐ، ܚܒܝܒܬܝ ܕܝ ܟܐܡܪ ܠܗ، ܟܘܬܐ ܠܒܘܠܟ. ܐܘ ܝܘܡܐ ܕܗܘܐ ܠܢ ܘܥܕܐ ܠܚܕ̈ܕܐ، ܕܦܝܫܝܢܐ ܐܘ ܥܡܪܐ ܟܠܗ ܕܠܐ ܡܦܪܫܝܢܐ ܡܢ ܚܕ̈ܕܐ. ܐܠܐ ܠܐ. ܐܬܢ ܐܬ ܬܘܪܟܝܐ ܒܘ ܣܝܦܐ ܦܪܫܠܢ. ܚܡܝܢܢ ܡܐܬ ܘܐܚܪܢܐ ܦܐܫ. ܐܝ ܙܡܪܬܐ ܗܝܐ ܐܘ ܥܠܝܡܐ ܟܫܦܥ ܙܒܢܐ ܝܪܝܟܐ، ܗܝܐ ܐܝܢܐ ܩܕ ܟܘܬܢ ܐܬ ܬܘܪܟܝܐ ܟܐ ܗܓܡܝ، ܟܐ ܡܩܛܠܝ، ܟܐ ܩܛܠܝ ܡܝܕܐ ܕܟܝܬܘ ܒܩܪܝܬܐ، ܚܕ ܡܢܗ ܡܐܬ ܘܚܕ ܟܦܐܫ، ܗܝܐ ܟܐ ܡܝܬܐ ܟܐ ܛܥܢ ܠܗ، المهم، ܟܙܐ ܟܠ ܫܬܐ ܠܘܩܐ ܘܪܝܕܐ ܟܐ ܡܫܓܠ ܐܥܡܐ. ܐܢܐ ܩܐ ܡܘܟܐ ܟܐ ܐܡܪ ܠܗ ܚܒܝܒܬܝ ܕܝ ܟܘܬܐ ܠܒܘܠܟ ܐܘ ܝܘܡܐ ܕܗܘܐ ܠܢ ܘܥܕܐ ܠܚܕ̈ܕܐ، ܕܦܝܫܝܢܐ ܐܘ ܥܡܪܐ ܟܠܗ ܕܠܐ ܡܦܪܫܝܢܐ ܡܢ ܚܕ̈ܕܐ. ܐܠܐ ܐܬܢ ܐܬ ܬܘܪܟܝܐ ܒܘ ܣܝܦܐ ܦܪܫܠܢ. ܚܡܝܢܢ ܡܐܬ ܘܐܚܪܢܐ ܦܐܫ، ܕܠܐ ܠܒܐ ܦܐܫ. ܚܒܝܒܬܝ ܕܝ ܟܘܬܐ ܠܒܘܠܟ ܐܘ ܟܠܝܠܐ، ܚܘܪܐ ܒܘ ܐܕܡܐ ܨܒܝܥܐ. ܡܕܠܝ ܠܟ ܥܠ ܕܪ̈ܘܥܢܝ ܘܚܝܕܪܝܢܐ ܐܕܡܐ ܘܢܘܪܐ. ܘܚܒܝܒܬܝ ܕܝ ܟܘܬܐ ܠܒܘܠܟ ܐܘ ܒܝܬܐ ܕܒܢܘܐ ܠܢ ܐܢܐ ܘܗܬܐ، ܘܐܝ ܓܢܬܝܐ ܕܣܝܡܐ ܠܢ ܡܘܪܕܐ ܕܚܘܒܝܢܐ ܡܠܝܬܐ. ܐܠܐ ܐܬܢ ܐܬ ܬܘܪܟܝܐ ܒܘ ܣܝܦܐ ܦܪܫܠܢ. ܚܡܝܢܢ ܡܐܬ ܘܐܚܪܢܐ ܦܐܫ، ܕܠܐ ܠܒܐ ܦܐܫ. ܐܬܐ ܣܬܐ ܗܘܟܐ ܝܘ، ܕܝܣܐ ܙܡܪܬܐ ܫܠܝܬܐ ܝܘ، ܠܝܬ إيقاع ܐܝܒܗ، ܙܬܪ ܡܝܕܐ ܟܘܪ ܝܘ. ܐܝ ܙܡܪܬܐ ܕܢ ܐܪܒܥ، ܥܠ ܐܝܡܐ، ܡܩܐ ܐܠܨܝܬܐ ܝܘ ܐܝ ܐܝܡܐ ܕܘ ܒܪܢܫܐ، ܡܩܐ ܚܢܢܬܐ ܝܘ، ܡܩܐ ܐܘ ܒܪܢܫܐ ܟܘܐ ܠܗܝܩܝܐ ܠܐܝ ܐܝܡܐ. ܟܐܡܪܢܐ ܐܝܡܝ ܚܢܢܬܐ، ܠܗܩܢܐ ܠܘܚܢܐ ܢܝܕܟ. ܠܗܩܢܐ ܕܢܫܩܢܐ ܐܝܕܬܟ. ܠܗܩܢܐ ܕܢܫܩܢܐ ܪܓܠܬܟ. ܠܗܩܢܐ ܕܒܪܟܢܐ ܩܘܡܟ. ܘܠܗܩܢܐ ܕܣܓܕܢܐ ܐܠܟ. ܘܠܗܩܢܐ ܕܕܥܪܢܐ ܙܥܘܪܐ ܘܪܝܫܝ ܠܒܪܟܟ ܡܚܬܢܐ. ܥܡܪܝ ܟܠܗ ܟܦܝܫܢܐ ܛܘܝܪܝܐ ܠܝ ܢܦܫܝܕܟ. ܘܥܡܪܝ ܟܠܗ ܟܦܝܫܢܐ ܣܢܝܩܝܐ ܠܝ ܚܘܒܝܕܟ. ܗܬ ܡܘܠܕܠܟ ܠܝ ܐܝܡܝ. ܗܬ ܬܥܝܒܬ ܐܥܠܝ ܐܝܡܝ. ܫܗܝܪܐ ܬܠܠܝܐ ܒܥܣܩܘܬܐ، ܘܡܬܡܠܟ ܚܝܝܕܟ ܐܥܠܝ. ܝܘܡܐ ܚܕ ܟܐ ܝܗܒܝ ܠܝ، ܢܦܫܟ ܠܐ ܗܕܢܘܐ ܐܥܠܝ. ܥܝܢܬܟ ܡܡܠܢ ܗܘܐ ܕܡܥ̈ܐ، ܘܗܘܢܟ ܒܟܐ ܗܘܐ ܐܥܠܝ. ܫܦܩܢܐ ܟܛܠܒܢܐ ܡܢܟ، ܡܟܘܠܝ ܠܟ ܒܚܝܝܕܟ. ܠܐ ܕܥܢܐ ܘܛܝܡܝܕܟ ܪܒܐ، ܗܘܠ ܕܠܐ ܗܘܝܢܐ ܐܝܡܐ ܘܒܒܐ. ܐܟ ܐܝܡܐ ܚܢܢܬܐ ܗܬܐ، ܚܕܝ ܚܘܒܝܕܟ ܠܐ ܠܩܝܢܐ. ܟܝܬ ܐܠܗܐ ܒܫܡܝܐ، ܘܐܠܗܬܐ ܕܝ ܝܪܥܐ ܗܬܐ. ܙܡܪܬܐ ܗܘܟܐ ܝܘ، ܟܐ ܐܡܪܢܐ: ܠܗܩܢܐ ܠܘܚܢܐ ܢܝܕܟ، ܠܗܩܢܐ ܠܝ ܚܘܒܝܕܟ، ܠܗܩܢܐ ܕܢܫܩܢܐ ܐܝܕܬܟ، ܠܗܩܢܐ ܕܢܫܩܢܐ ܪܓܠܬܟ، ܠܗܩܢܐ ܕܒܪܟܢܐ ܩܘܡܟ، ܠܗܩܢܐ ܕܣܓܕܢܐ ܐܠܟ، ܠܗܩܢܐ ܕܕܥܪܢܐ ܙܥܘܪܐ، ܘܪܝܫܝ ܠܒܪܟܟ ܡܚܬܢܐ. ܥܡܪܝ ܟܠܗ ܟܦܝܫܢܐ ܛܘܝܪܝܐ ܠܝ ܢܦܫܝܕܟ، ܥܡܪܝ ܟܠܗ ܟܦܝܫܢܐ ܣܢܝܩܝܐ ܠܚܘܒܝܕܟ. ܗܬ ܡܘܠܕܠܟ ܠܝ ܐܝܡܝ، ܗܬ ܬܥܝܒܬ ܐܥܠܝ ܐܝܡܝ، ܫܗܝܪܐ ܬܠܠܝܐ ܒܥܣܩܘܬܐ، ܡܐ ܬܡܠܟ ܚܝܝܕܟ ܥܠܝ، ܝܘܡܐ ܚܕܟܐ ܝܐ ܘܝܠܝ، ܢܦܫܟ ܠܐ ܗܕܢܐ ܘܐ ܥܠܝ، ܥܝܢܘܬܟ ܡܡܠܢ ܘܐ ܕܡܥ̈ܐ، ܘܗܘܢܟ ܒܟܐ ܘܐ ܥܠܝ. ܫܒܩܢܐ ܟܛܠܒܢܐ ܡܢܟ، ܡܐ ܟܘܠܝ ܠܟ ܒܚܝܝܕܟ، ܠܐ ܕܥܢܐ ܘܛܝܡܝܕܟ ܪܒܐ، ܗܘܠ ܕܠܐ ܗܘܝܢܐ ܐܡܐ ܘܒܒܐ. ܐܟ ܐܡܝ ܚܢܢܬܐ ܗܬܐ، ܚܕܝ ܚܘܒܝܕܟ ܠܐ ܠܩܝܢܐ، ܟܐܛܐ ܐܠܗܐ ܕܝܫܡܝܐ، ܘܐܠܗܬܐ ܕܝܪܥܐ ܗܬܐ. ܐܬܐ ܙܡܘܪܬܐ ܕܝܗ ܡܘܝܐ. ܘܠܒܝ ܟܠܗ ܙܡܪܢܢ، ܟܘܪܫ ܙܒܢܐ ܓܠܒܐ. ܬܘܕܝ ܣܓܝ. ܝܐ ܐܬܐ ܙܡܘܪܬܐ ܕܝܗ ܡܘܐ ܒܘܫ ܟܠܢܐ ܝܘ. ܐܙܡܘܪܝܘܬ̈ܐ ܐܚܪ̈ܢܐ ܣܬܐ تقريبا ܐܢܝ ܕشافعي ܗܘܟܐ ܒܘ ܕܡܝܢܘܢܐ. ܐܝ ܙܡܘܪܬܐ ܕܢ ܕ5، ܐܢܐ ܐܝܘܢ، ܒܬܪܗ ܠܥܙܝܘ، ܒܘ ܠܥܙܐ ܡܕܢܚܝܘ، ܒܘ ܠܥܙܐ ܡܥܪܒܝܘ. ܐܝ ܙܡܘܪܬܐ ܥܠܝ ܚܠܝܩܐ ܝܘ، ܐܝ ܕܪܒܐ ܐܠܗܐ ܐܘ ܒܪܢܫܐ ܩܡܘܝܐ ܚܠܩ ܠܗ ܒܘ ܥܦܪܝܕܢ ܬܡܐ. ܟܐܡܪܢܐ: ܐܢܐ ܐܝܘܢ ܐܝ ܡܠܬܐ ܩܡܝܬܐ. ܐܢܐ ܐܝܘܢ ܐܘ ܒܗܪܐ ܩܡܝܐ. ܐܘܢܐ ܘܝܢܐ ܐܝ ܡܠܬܐ ܩܡܝܬܐ، ܘܐܘܢܐ ܘܝܢܐ ܐܘ ܒܗܪܐ ܩܡܝܐ. ܐܢܐ ܐܝܘܢ ܐܝ ܓܘܠܬܐ ܩܡܝܬܐ. ܐܝ ܓܘܠܬܐ، ܐܝܢܐ ܩܕ ܚܟܐ ܓܘܠ ܡܕܐ، ܚܕ ܚܐ ܐܝܢܐ ܩܕ ܟܣܘܝܡ ܐܘ ܠܝܫܐ. لأن ܐܠܗܐ ܐܝܢܐ ܩܕ ܚܠܩ ܠܗ ܐܘ ܒܪܢܫܐ ܩܡܘܝܐ ܓܘܝܠܗ ܡܘ ܥܦܪܐ. ܟܐܡܪܢܐ: ܐܢܐ ܐܝܘܢ ܐܝ ܓܘܠܬܐ ܩܡܝܬܐ. ܐܢܐ ܐܝܘܢ ܐܘ ܒܪܢܫܐ ܩܡܝܐ. ܐܘܢܐ ܘܝܢܐ ܐܝ ܓܘܠܬܐ ܩܡܝܬܐ، ܘܐܘܢܐ ܘܝܢܐ ܐܘ ܒܪܢܫܐ ܩܡܝܐ. ܐܢܐ ܐܝܘܢ، ܐܘܢܐ ܘܝܢܐ. ܐܢܐ ܐܝܘܢ ܐܝ ܐܪܥܐ ܩܡܝܬܐ. ܐܢܐ ܐܝܘܢ ܐܝ ܫܡܝܐ ܩܡܝܬܐ. ܐܘܢܐ ܘܝܢܐ ܐܝ ܐܪܥܐ ܩܡܝܬܐ، ܘܐܘܢܐ ܘܝܢܐ ܐܝ ܫܡܝܐ ܩܡܝܬܐ. ܐܢܐ ܐܝܘܢ، ܐܘܢܐ ܘܝܢܐ. ܐܢܐ ܐܝܘܢ ܐܘ ܣܝܩܘܡܐ ܩܡܝܐ. ܐܢܐ ܐܝܘܢ ܐܢ ܢܬܘܬ̈ܐ ܩܡܝ̈ܐ. ܐܘܢܐ ܘܝܢܐ ܐܘ ܣܝܩܘܡܐ ܩܡܝܐ. ܐܘ ܣܝܩܘܡܐ ܝܥܢܝ ܐܘ ܕܐܬܐ، ܐܘ ܙܒܢܐ. ܐܘܢܐ ܘܝܢܐ ܐܢ ܢܬܘܬ̈ܐ ܩܡܝ̈ܐ. ܐܢܐ ܐܝܘܢ، ܐܘܢܐ ܘܝܢܐ. ܐܝ ܙܡܘܪܬܐ ܗܘܟܐ ܝܘ، ܡܪܫܝܘ ܟܝܟܐ، ܟܒܢ ܫܡܥܝܢܐ ܟܝܟܐ ܡܢܗ، ܕ5 ܝܘ. ܬܘܕܝ، ܗܘܟܐ ܝܘ ܙܡܪܬܐ ܒܘ ܕܡܝܢܐ ܝܘ، ܒܘ ܫܟܠܢܐ ܝܘ. ܟܘ ܡܚܟܝܘ ܟܕ ܡܪܠܝ ܐܟ ܚܒܪ̈ܐ ܒܘ ܫܟܠܢ̈ܐ. ܙܡܪܬܐ ܕܢܫܬܐ، ܙܡܪܬܐ ܕܚܘܒܐ ܝܘ. ܒܣ ܡܠܐ ܓܠܒܐ ܚܠܝܢܐ ܒܫܪܪܐ، ܟܘ ܒܥܢܐ ܩܪܢܢܐ. ܬܪܝ ܦܪ̈ܨܘܦܐ، ܥܠܝܡܐ ܘܥܠܝܡܬܐ، ܟܪܚܡܐ ܚܕܕܐ، ܒܣ ܐܝ ܚܘܒܬܐ ܗܘܟܐ ܟܠܝܬܐ ܝܘ ܗܢܝ ܐܫܢܐ، ܒܣ ܚܒܪ̈ܐ ܟܘ ܟܬܒܝ ܠܚܕܕܐ، ܟܘ ܟܬܒܝ ܐܓܪ̈ܝܬܐ ܠܚܕܕܐ. ܡܕܐ ܐܝ ܚܘܒܬܐ ܠܐ ܡܫܘܫܛܐ. ܐܢܐ ܩܐܟܘܡ ܐܫܡܥ ܡܘܟܐ، ܐܫܡܐ ܕܝ ܙܡܪܬܐ ܚܒܪ̈ܐ ܥܠ ܘܪܩܐ ܒܣ. ܟܘ ܡܪܠܐ: ܡܪܠܝ ܗܘܠܡܐ ܟܢܛܪܝܢܐ، ܘܟܡܐ ܐܓܪ̈ܝܬܐ ܐܚܪ̈ܢܐ ܟܬܒܝܢܐ. ܟܫܘܦܐ ܥܘ ܥܘܡܪܐ ܘܐܚܢܐ ܟܬܒܝܢܐ، ܚܒܪ̈ܐ ܥܠ ܘܪܩܐ ܒܣ ܟܘ ܟܬܒܝܢܐ. ܡܪܠܝ ܗܘܠܡܐ ܟܢܛܪܝܢܐ ܘܟܡܐ ܐܓܪ̈ܝܬܐ ܐܚܪ̈ܢܐ ܟܬܒܝܢܐ. ܟܫܘܦܐ ܥܘ ܥܘܡܪܐ ܘܐܚܢܐ ܟܬܒܝܢܐ، ܚܒܪ̈ܐ ܥܠ ܘܪܩܐ ܒܣ ܟܘ ܟܬܒܝܢܐ. ܘܩܢܝܐ ܟܠܝ ܒܣ ܝܘ ܡܪܠܝܠܝ، ܘܐܘ ܘܪܩܐ ܬܠܢ ܡܝܙܚܬܐ ܡܢܝ. ܘܩܢܝܐ ܟܠܝ ܒܣ ܝܘ ܡܪܠܝܠܝ، ܘܐܘ ܘܪܩܐ ܬܠܢ ܡܝܙܚܬܐ ܡܢܝ. ܚܒܪ̈ܐ ܠܐ ܦܐܫ ܐܘܢܐ ܕܠܐ ܟܬܒܠܝ، ܘܐܢܫ̈ܐ ܟܫܡܥܝ ܘܦܐܫ ܟܘܕܥܝܠܝ. ܠܒܝ ܟܘ ܡܗܠܟ ܟܕ ܗܝܐ ܟܘܒܥ. ܠܒܝ ܟܘ ܡܗܠܟ ܟܕ ܗܝܐ ܟܘܒܥ، ܘܡܩܕ ܟܘ ܡܪܢܐ ܐܥܠܝ ܠܐ ܟܫܘܡܥ. ܡܡܠܟܬܐ ܕܓܡܐ ܣܡܠܝܠܝ ܘܪܘܥ، ܘܟܫܘܗܪ ܒܠܠܝܐ ܥܡܘ ܣܗܪܐ ܟܛܘܐ. ܟܘ ܫܦܥܝ ܐܫܢܐ ܘܐܚܢܐ ܒܝ ܚܠܬܐ، ܘܠܒܐ ܕܬܪܝܢܐ ܡܟܘܠܝ ܚܘܒܬܐ. ܠܐ، ܠܐ ܚܙܝܠܝ ܗܘܟܐ ܒܝ ܝܪ̈ܥܬܐ، ܘܠܐ ܫܡܥܢܐ ܒܢܫ̈ܐ ܒܝ ܚܠܬܐ. ܡܪܠܝ ܗܘܠܡܐ ܟܢܛܪܝܢܐ ܘܟܡܐ ܐܓܪ̈ܝܬܐ ܐܚܪ̈ܢܐ ܟܬܒܝܢܐ، ܚܒܪ̈ܐ ܥܠ ܘܪܩܐ ܒܣ ܟܘ ܟܬܒܝܢܐ. ܗܘܟܐ ܝܘ ܙܡܪܬܐ. ܟܒܥܐ ܫܡܥܝܢܐ ܟܝܟܐ ܡܢܐ ܠܒܝܬ ܐܝܙܕ ܕܒܥܬ. ܡܪܠܝ ܗܘܠܡܐ ܟܢܛܪܝܢܐ، ܟܡܐ ܐܓܪ̈ܝܬܐ ܐܚܪ̈ܢܐ ܟܬܒܝܢܐ. ܡܪܠܝ ܗܘܠܡܐ ܟܢܛܪܝܢܐ، ܟܡܐ ܐܓܪ̈ܝܬܐ ܐܚܪ̈ܢܐ ܟܬܒܝܢܐ. ܫܘܦܐ ܥܘ ܥܘܡܪܐ ܘܐܚܢܐ ܟܬܒܝܢܐ، ܚܒܪ̈ܐ ܥܠ ܘܪܩܐ ܒܣ ܟܘ ܟܬܒܝܢܐ. ܫܘܦܐ ܥܘ ܥܘܡܪܐ ܘܐܚܢܐ ܟܬܒܝܢܐ، ܚܒܪ̈ܐ ܥܠ ܘܪܩܐ ܒܣ ܟܘ ܟܬܒܝܢܐ. ܚܒܪ̈ܐ ܥܠ ܘܪܩܐ ܒܣ ܟܘ ܟܬܒܝܢܐ. ܗܘܟܐ ܝܘ، طبعاً، ܙܡܪ̈ܝܬܐ ܓܠܒܐ ܝܢܐ ܐܘܠܨܝ̈ܐ، ܡܝܪܝܠܝ، ܟܕܡܢܘ ܐܝ ܙܡܪܬܐ ܐܘܠܨܝܬܐ ܐܚܪܬܐ، ܕܟܬܝܘ ܩܘܝܡܐ ܕܝܕܢ. ܐܝ ܙܡܪܬܐ ܕܩܘܝܡܐ ܕܝܕܢ. ܟܕ ܡܪܠܝ، ܥܠܘ، ܗܢܘ، ܥܠܘ révolution ܝܘ، ܟܘ ܡܪܢܐ ܐܢ ܐܚܢܐ ܠܐ ܩܝܡܝܢܐ، ܐܢ ܐܚܢܐ ܠܐ ܡܕܥܪܝܢܐ ܐܘ ܫܒܪܐ ܕܝ ܐܘܡܬܝܕܢ، ܝܥܢܝ ܣܝܡܝܢܐ révolution ܒܚܝܐ ܕܝ ܐܘܡܬܝܕܢ، ܠܟ ܕܘܥܪܘܝ ܡܬܝܕܢ. ܢܘܫ̈ܐ ܠܟ ܟܘܬܐ ܡܚܬ ܠܢ ܝܘ ܥܠ طبقة ܐܘܟܐ ܚܕ ܥܠ ܠܩܢܘܡܐ ܕܗܘ ܕܘ ܡܪ ܠܢ ܦܩܘܕܘܢ، ܡܘܕܘܢ ܦܟܘ ܐܝܘ ܡܬܕܟܘ، ܐܝ ܡܪܕܘ ܡܬܕܟܘ، ܐܝ ܓܢܬܟܘ. ܙܡܪܬܘ ܡܪܫܝܘ، ܟܝܒܢ ܫܡܥܝܢܐ ܠܗ، ܐܝ ܙܡܪܬܘ ܕܚܡ 15 ܝܘ، ܡܚܬܘܠܝ، number 15، ܕܚܡ 15. ܘܝܘܡܐ ܕܝܕܢ، ܝܘܡܐ ܕܚܐܪܘܬܐ، ܝܘܡܐ ܕܐܝܩܪܐ، ܝܘܡܐ ܕܐܝܬܘܬܐ. ܗܘܝ ܠܢ ܕܪܐ ܐܠܗ ܩܪܝܢܐ، ܐܢܢ ܠܟ ܡܫܡܥ ܕܘܥܪ ܥܠܝܢܐ. ܗܘܠܢ ܐܝܕܝܢܐ ܠܥܡܐ ܕܟܬܢܐ، ܠܝܪܥܐ ܕܝܕܢ ܕܗܘܝܢ ܐܥܡܝܢܐ. ܠܦܝܬ ܐܘܟܠܢܐ، ܠܦܝܩ ܡܚܝܠܐ، ܛܘܪܐ ܘܥܗܕܢܐ، ܠܘܝ ܝܪܥܝܕܢ. ܐܚܢܐ ܟܬܒܝܢܐ ܒܚܝܠܐ ܕܐܘܡܬܝܢܐ، ܘܐܚܢܐ ܩܝܡܝܢܐ ܒܚܝܠܐ ܕܪܘܚܝܢܐ. ܚܝܠܐ ܕܢܦܫܝܢܐ ܢܛܪܝܢܐ ܘܬܪܐ، ܦܘܪܩܢܐ ܠܕܫܬܐ ܕܢܝܢܘܐ ܟܬܒܝܢܐ. ܠܘܠܐ ܩܘܪܕܝܐ، ܠܘܠܐ ܬܘܪܟܝܐ، ܐܠܦܝܐ ܕܠܘܠܐ ܠܥܪܒܝܐ. ܠܦܝܬ ܐܘܟܠܢܐ، ܠܦܝܩ ܡܚܝܠܐ، ܛܘܪܐ ܘܥܗܕܢܐ، ܠܘܝ ܝܪܥܝܕܢ. ܗܬܐ ܙܡܪܬܐ ܕܩܘܝܘܡܐ ܕܝܕܢ، ܟܘܡܪܢܐ ܐܟܐ ܒܪܝܕܐ. ܩܘܝܘܡܐ ܕܝܕܢ، ܩܝܘܡܐ ܕܚܐܪܘܬܐ، ܩܝܘܡܐ ܕܐܝܩܪܐ ܘܩܝܘܡܐ ܕܐܝܬܘܬܐ. ܝܥܢܝ ܟܠܘܙ ܡܣܝܡܝܢܐ révolution ܐܓܢ ܕܩܝܡܝܢܐ، ܕܗܘܐ ܠܢ ܐܝܩܪܐ ܘܕܗܘܐ ܠܢ ܐܝܬܘܬܐ. ܗܘܝ ܠܢ ܕܪܐ ܩܐܠܘܟ ܩܪܝܢܐ ܘܩܘܢܢ ܠܟ ܡܫܡܥ ܟܕܘܥܪ ܐܥܠܝܢܐ. ܟܕܘܥܪ ܐܥܠܝܢܐ ܡܘܣܒ ܕܟܬܢܐ ܡܚܝܠܐ، ܝܥܢܝ ܠܟ ܟܘܒܝܢܐ ܐܘ ܚܝܠܝܕܢ ܐܘ ܟܡܝܠܐ ܠܘ ܡܕܐ ܕܟܒܥܝܢܐ ܣܝܡܝܢܐ ܠܗ. ܝܥܢܝ ܐܘ ܚܕ ܬܣܠܝܐ ܟܘܡܝܣܠܝܢܐ ܒܘ ܦܠܚܘܢܐ. ܗܘܠܢ ܐܝܕܝܢܐ ܠܥܡܐ ܕܟܬܢܐ، ܥܠ ܝܪܥܐ ܕܝܕܢ ܕܗܘܝܢ ܐܥܡܝܢܐ. ܠܦܝܬ ܐܘܟܠܢܐ، ܢܦܝܩ ܡܚܝܠܐ، ܓܢܘܐ ܝܪܥܝܕܢ. ܘܗܢܐ ܫܪܪܐ ܝܘ. ܐܚܢܐ ܟܬܒܝܢܐ ܚܝܠܐ ܠܐܘܡܬܝܢܐ. ܘܐܚܢܐ ܩܝܡܝܢܐ ܒܚܝܠܐ ܕܢܦܫܝܢܐ. ܒܚܝܠܐ ܕܢܦܫܝܢܐ ܓܢܛܪܝܢܐ ܝܪܥܐ. ܘܦܘܪܩܢܐ ܠܘ ܐܬܪܐ ܓܬܒܝܢܐ. ܠܘܠܐ ܩܘܪܕܝܐ، ܘܠܘܠܐ ܬܘܪܟܝܐ، ܘܐܠܦܝܐ ܕܠܘ ܠܐ ܥܪܒܝܐ. ܠܦܝܬ ܐܘܟܠܢܐ، ܢܦܝܩ ܡܚܝܠܐ، ܓܢܘܐ ܝܪܥܝܕܢ. ܐܝ ܗܝܡܢܘܬܐ ܟܘܡܛܝܐ ܚܝܠܐ. ܘܐܘ ܚܝܠܐ ܟܘܬܐ ܡܝ ܗܝܡܢܘܬܐ. ܐܝ ܗܝܡܢܘܬܐ ܟܘܡܛܝܐ ܚܝܠܐ ܘܐܘ ܚܝܠܐ ܟܘܬܐ ܡܝ ܗܝܡܢܘܬܐ. ܫܡܥ ܒܪܬܐ ܚܐܪܬܐ. ܫܡܥ ܒܪܬܐ ܚܐܪܬܐ ܗܬܐ ܬܠܒܝܒܬܐ. ܘܫܡܥ ܐܒܪܐ ܚܐܪܐ ܗܬܐ ܬܘܠܒܝܒܐ. ܥܠܝܡ̈ܬܐ ܥܠܝܡ̈ܐ، ܟܠ ܚܕ ܡܢܝܢܐ ܟܝܬ ܣܝܕܐ ܚܝܠܐ. ܟܠܝܐ ܒܘ ܗܘܢܐ. ܐܚܢܢܐ ܘܩܘܠܐ ܚܐܪܐ ܕܐܘܡܬܝܢܐ. ܘܐܚܢܢܐ ܘܫܘܒܚܐ ܕܡܥܠܐ ܐܘܡܬܝܢܐ. ܗܬܐ ܙܡܪܬܐ ܕܩܘܝܘܡܐ ܕܝܕܢ، ܫܡܝܥܘܬܘ ܬܪܝ مقاطع ܡܝܢܐ. ܒܘ ܫܟܠܢܐ ܝܘ. ܐܙܡܪ̈ܝܘܬܐ ܐܚܪ̈ܢܐ، ܝܥܢܝ ܠܬܢܐ غلبة ܐܘܠܨܝ̈ܐ ܚܕ ܡܓܓܠ غلبة ܐܥܠܝ̈ܐ، ܐܙܡܪ̈ܝܘܬܐ ܫܦܝܪ̈ܐ ܢܐ ܒܫܪܘܪܘ، ܬܘܟ حبيبو مفصح لي ܟܬܝܒܘ ܠܗ ܐܘ ܡܝܩܪܘ عبد الأحد، ܟܠܐ ܐܬܝܘܦܝ ܢܘܬܝܢ عبد الأحد حوشو، ܟܐܡܪܢܘ ܬܘܟ حبيبو مفصح لي، ܥܠ ܐܘ ܩܝܬܘܪܘ ܡܫܡܥ لي ܘܒܘ ܫܟܠܢܘ. ܟܒܢ ܫܡܥܝܢܐ ܟܝܟܐ ܡܢܗ ܐܝ ܙܡܘܪܬܘ ܕ13 ܝܘܡ، 12. ܡܢܗ ܒܘ ܣܘܝܕܝ. ܡܓܓܠܢܘ ܒܘ ܣܘܝܕܝ ܟܦܝܫܘܬܘ عجب ܡܐܝ ܡܢܝ، ܗܐ؟ ܒܣ ܠܟ ܡܓܓܠܢܘ ܕܠܘ ܝܠܦܘܬܘ. ܟܘܕܢܘ ܣܘܝܕܝ، ܗܐ؟ ܕܡܘܬܘ ܚܒܪ̈ܐ ܡܕܐ ܟܦܗܡܢܐ ܥܪܒܝ. ܙܡܘܪܬܐ ܒܫܪܘܪܘ غلبة ܚܠܝܬܘ ܝܘ. ܬܘܕܝ ܠܘ ܡܝܩܪܘ عبد الأحد ܟܬܒ ܠܗ ܐܘܟܐ ܚܒܪ̈ܐ ܚܠܝ̈ܐ. ܡܓܪܫܘ، كأنه ܐܢܐ ܟܬܒ ܠܝ ܚܒܪ̈ܐ، ܗܪ ܩܐ ܪܓܫ ܠܝ ܐܦܐ ܘܣܝܡܝ ܠܝ، ܬܘܕܝ ܣܓܝ. طبعاً ܙܡܪ̈ܝܘܬܐ ܐܚܪ̈ܢܐ ܫܠܝ̈ܐ، ܙܡܪ̈ܝܘܬܐ ܣܠܘܢ̈ܐ، ܕܘ ܕܝ ܚܘܒܘ، ܟܝܬܘ ܡܛܝ ܠܝ ܠܐܬܪܐ ܒܟܝ ܠܝ، ܗܬܐ غلبة ܐܘܠܨܝܬܘ ܝܘ ܒܫܪܘܪܘ. ܗܬܐ ܟܬܝܒܘ ܠܝ، ܝܘܡܐ ܕܐܙܝܢܘ ܒܬܪ 2011 ܐܙܝܢܘ ܠܘ ܓܪܒܝܐ ܕܐܬܘܪ، ܠܘ ܥܝܪܩ. ܐܬܝ ܗܘܐ ܠܝ ܙܡܝܢܘܬܐ ܬܡܐ ܐܙܝܢܘ. ܐܘܠ ܡܛܝܢܘ، ܡܛܝܢܘ ܠܣܝܡܝܠܐ ܐܘܢܘ، ܡܚܟܝܢܘ ܟܝܟܐ ܥܠܘ موقف ܕܗܘܝ ܐܥܡܝ ܬܡܘ ܝܥܢܝ. ܐܘܢܘ ܟܘܕܢܘ ܣܝܡܝܠܐ، ܐܝ ܡܕܝܢܬܘ ܕܣܝܡܝܠܐ ܟܘܕܢܘ ܠܗ، ܡܘ ܡܟܬܒ ܙܒܢܘ. ܗܢܓܝ ܩܪܐ ܠܝ، ܡܢ ܗܘܝ ܡܘ ܥܡܝܕܢ ܬܡܘ ܩܛܝܠ ܘܢܚܝܪ. ܒܚܕ ܝܘܡܘ ܩܛܝ ܘܠܗ، ܒܚܕ ܝܘܡܘ 7000 ܦܪ̈ܨܘܦܐ ܡܘ ܥܡܝܕܢ ܩܛܝܠܢܗ ܘܡܚܠܩܢܗ ܒܓܝܒܘ ܬܡܘ ܘܛܡܝܪܢܗ. ܐܘܢܘ ܒ93 ܣܡ ܠܝ ܕܒܩܘ ܥܠ ܣܝܡܝܠܐ، 6 ܡܝܣܬܐ ܣܝܡܝܠܐ ܗܘܐ، ܥܠ ܝܣܦܘܬܘ ܕܘ ܩܛܠܘ ܕܐܢ 1933. ܠܘ ܟܘܕܢܘ ܣܝܡܝܠܐ، ܠܘ ܚܙܝܘ ܠܝ، ܒܣ ܐܘ ܝܘܡܘ ܕܡܛܝܢܘ ܠܬܡܘ، ܟܘܫܘܦܢܘ ܓܙܝܢܘ ܠܢܘܗܕܪܐ، ܝܥܢܝ ܐܚܢܢ ܐܘ ܕܪܒܝܕܢ ܢܘܗܕܪܐ ܝܘ، ܟܘܫܘܦܢܘ ܟܘܚܘܙܝܢܘ ܣܝܡܝܠܐ ܝܥܢܝ. ܐܡܪ ܠܝ ܠܘ ܬܟܣܝ ܘܡܢܘ ܟܘܒܢܘ ܟܘܠܐ ܬܪܟܐ ܟܠܝ، ܐܠܘ ܟܠܝ، ܝܣܩܢܘ. ܟܘܕܢܘ ܣܝܡܝܠܐ ܒܗܘܢܝ، ܒܣ ܠܘ ܚܙܝܘ ܠܝ، ܠܐ ܟܘܕܢܘ ܡܕܐ. ܥܒܪܢܘ ܝܣܩܢܘ ܕܘܟܬܘ ܚܕܘ ܛܘܪܘ، ܕܩ ܠܝ ܥܠ ܬܪܥܘ، ܢܦܩ ܚܕ ܥܠܝܡܘ، ܟܘܪܕ ܗܘܐ، ܟܘܪܡܢܓܢ̈ܐ، ܬܡܘ ܟܠܗ ܟܘܪܡܢܓܢ̈ܐ. ܢܦܩ ܐܘܡܪܢܘ ܟܝܬܘ ܗܪܟܐ ܕܘܟܬܘ ܣܝܡܠܗ ܚܕܘ مزار، ܝܥܢܝ ܕܘ ܩܛܠܘ ܕܗܘܝ ܗܪܟܐ ܥܠ ܐܢܘ ܐܬܘܪܝܕܢ. ܐܘܡܪ ܗܪܟܐ ܓܝܣܩܬ، ܟܘ ܡܚܘܐ ܠܝ، ܝܥܢܝ، ܐܝ ܕܘܟܬܘ ܬܡܘ ܟܝܬܘܐ ܢܘܫܐ، ܐܬܢ ܥܒܕܘ ܡܝܩܡ ܟܝܟܐ ܢܘܫܐ ܣܬܐ ܡܩܬ ܫܡܥܐ ܬܡܘ فلان. ܘܡܢܘ ܓܓܠܢܘ ܟܝܟܐ ܐܥܡܐ ܡܚܟܐ ܠܗ ܠܝ. طبعاً ܐܘܢ ܐܘܠ ܡܛܝܢܘ ܬܡܘ ܪܓܫ ܠܝ ܪܓܫܘ ܒܫܪܘܪܘ، ܠܐ ܪܓܫ ܠܝ ܒܚܝܝ ܗܘܟܐ ܪܓܫܘ. ܝܥܢܝ غلبة ܟܪܝܒܘ، ܟܪܝܒܢܘ غلبة. ܐܕܡ ܥܝܕܝ ناحيتي، غلبة ܗܘܟܐ ܡܥܩ ܓܫܡܝ ܟܘܠܗ، ܨܒܝܘܢܝܕܝ غلبة. ܦܡܫܝܐ ܠܝ ܠܗ ܐܘܡܪܢܘ، ܡܢ ܟܘܕܥܬ ܗܬܐ ܥܠ ܐܘ ܡܕܐ ܕܗܘܝ ܗܪܟܐ، ܐܘܡܪ، ܐܡܪ ܗܪܟܐ ܕܘܟܬܐ ܕܡܫܝܚܝ̈ܐ ܗܘܐ، ܗܢܐ ܟܗܘܟܐ ܟܢܝ. ܐܡܪ ܗܪܟܐ ܕܘܟܬܐ ܕܡܫܝܚܝ̈ܐ ܗܘܐ ܟܠܗ ܙܒܢܐ ܩܛܝܠܝ ܘܙܢܐ، ܘܐܡܪ ܐܘ ܒܝܬܢܐ ܥܝܬܐ ܗܘܐ، ܒܬܪ ܟܣܡܐ ܒܝܬܐ ܐܚܢܐ ܫܩܝܠܢ، ܘܐܡܪ ܟܒܥܝܢܐ، ܟܡܚܟܐ ܠܝ ܥܠܗ، ܟܐܡܪ ܟܒܥܝܢܐ ܡܨܠܚܝܢܐ ܠܗ، ܝܥܢܝ ܣܝܡܝܢܐ ܠܗ renoveren ܟܡܝܢܐ ܠܗ، ܝܥܢܝ ܣܝܡ ܠܗ تصليحات ܐܘ ܒܝܬܐ، ܟܐܡܪ ܡܩܐ ܟܚܦܪܝܢܐ ܟܢܦܩ ܓܪ̈ܡܐ، ܟܢܦܩ ܡܝܕܢ̈ܐ. ܦܡܘܟܐ ܟܒܥܝܢܐ ܡܙܒܢܝܢܐ ܠܗ ܘܢܦܩܝܢܐ ܡܪܓܐ. ܡܚܟܐ ܠܗ ܠܝ ܗܘܟܐ ܒܬܪ ܟܐ، المهم ܡܪ ܠܝ ܐܝܟܐ ܕܘܟܬܐ ܐܙܝܢܐ، ܡܩܡܝܢܝ ܢܫ̈ܐ ܐܙܢ ܗܘܐ ܬܡܐ، ܐܝܡܝ ܐܩܪܬܐ ܥܛܝܐ ܚܡܪܝ، ܗܝܐ ܘܟܬ ܗܘܐ يمكن وفد كامل ܐܥܡܐ ܡܘ برلمان ܕܐܘܪܘܦܐ ܡܒܝ ܗܘܐ ܠܗ، ܡܩܡܝܢܝ ܐܙܢ ܗܘܐ ܠܬܡܐ ܡܩܬ ܗܘܐ ܠܗ ܫܡܥܐ، لأن ܫܓܝܠܝ ܗܘܐ ܝܢܐ ܒܘ تليفون ܒܬܪ ܥܡ ܚܕܘܕ̈ܐ. المهم ܗܘܟܐ ܗܘܐ ܥܡܝ ܢܩܐ غلبة ܟܪܝܒ ܠܝ ܡܘܟܐ ܟܬܒ ܠܝ ܗܝ ܙܡܪܬܐ ܡܛܝܠܝ ܠܐܬܪܐ ܒܟܝܠܝ. ܝܥܢܝ ܒܟܝܢܐ ܡܝ فصيحوتܝܕܝ ܘܠܝܬ ܠܗ علاقة ܒܣܝܡܝܠܐ، ܝܥܢܝ ܠܝܬ ܠܗ علاقة، ܒܣ ܒܘ موقف ܟܘܠܗ، ܗܝܕܝ ܐܝ ܕܪܒܐ ܐܙܝܢܐ ܬܡܐ ܡܩܐ ܡܫܦܥ ܠܝ ܙܒܢܐ ܐܝ ܕܪܒܐ ܥܠܘܟܐ ܗܘܐ، ܡܘܟܐ ܡܚܬ ܠܝ ܫܡܐ ܡܛܝܠܝ ܠܐܬܪܐ ܒܟܝܠܝ، ܒܘ ܠܥܙܘܡܐ ܕܢܚܘܝܐ ܟܘܠܗ. ܟܬܠܢ ܫܗܪܐ ܓܒܝܢܐ ܚܕ ܡܪ ܠܝ ܗܬܐ ܙܡܪܬܐ ܒܣ ܕܝ فصيحوتܐ ܝܘ، ܕܘܪܐ ܩܕܘ ܝܘ. ܝܥܢܝ ܠܬܢܐ غلبة ܐܘܠܨܝ̈ܐ ܐܙܡܪܝܘܬܐ ܐܚܪ̈ܢܐ ܕܡܚܟܝܢܐ ܝܪܝܟܐ ܥܠܝܗ. ܐܝ ܙܡܪܬܐ ܚܪܝܬܐ ܟܝܒܢ ܫܡܥܝܢܐ ܠܗ، ܐܝ ܙܡܪܬܐ ܕܢ 16، ܕܢ 16، ܐܝ ܚܪܝܬܐ. 16. ܓܘܠ، ܓܘܠ، ܕܘ ܐܣܝܪܝܣܟܐ، ܟܘܒܢ ܫܡܥܝܢܐ ܠܗ ܥܡ ܚܕܘܕ̈ܐ. حتى ܣܝܡܘܠܝ moral ܒܘܝܕܝ ܓܘܕܐ ܕܐܣܝܪܝܣܟܐ. ܬܘܕܝ ܣܓܝ، ܡܩܡ ܕܚܘܬܡܢܐ ܘܕܘܠ ܚܘܫܝܘܠܐ، ܟܘܒܢܐ ܕܐܡܪܢܐ ܡܐܡܪܐ ܥܠ ܥܠܘܡܐ ܕܟܪܘܓܫܢܐ ܗܒܐ ܥܠ ܩܛܪܐ، ܥܠ ܚܝ̈ܐ ܕܘ ܥܡܝܕܢ ܟܘܠܗ. ܐܫܡܐ ܕܘ ܡܐܡܪܝܕܝ ܟܬܘܝܠܢ ܚܠܡܐ. ܟܬܘܝܠܢ ܚܠܡܐ. ܚܠܡܐ ܫܦܝܐ. ܚܠܡܐ ܕܗܘܝܠܢ ܐܪܥܐ ܘܐܥܠܐ ܒܝܬܐ. ܘܪܘܓܫܐ ܥܠܝܐ ܘܠܒܐ ܠܚܝ̈ܐ ܚܕ ܥܡܐ ܕܝܪܥܐ ܟܠܗ ܕܗܘܝܢܐ ܐܘܡܬܐ. ܘܗܘܝܢܐ ܚܝܪ̈ܐ ܒܟܠ ܕܘܟܬܐ ܘܟܠ ܩܘܪܢܝܬܐ ܡܢ ܕܘ ܐܬܪܐ. ܚܠܡܐ ܒܝܘܡܐ ܡܢ ܝܘܡܐ ܐܝ ܐܘܬܐ ܡܪܦܪܦܐ ܒܫܡܝܐ ܕܘ ܐܬܪܐ. ܘܚܠܡܝܕܢ ܠܐ ܗܘܝ ܫܪܪܐ. ܘܠܐ ܬܪܠܗ ܕܗܘܐ ܫܪܪܐ. ܘܠܐ ܬܪܠܗ ܕܗܘܝܠܢ ܠܐ ܒܝܬܐ ܘܠܐ ܐܝܬܘܬܐ. ܘܗܘܟܐ ܟܚܘܝܝܢܐ ܒܥܣܩܘܬܐ ܚܝ̈ܐ ܟܪ̈ܝܒܐ ܘܦܪ̈ܝܣܐ ܒܒܪܝܬܐ. ܒܙܒܢܐ ܡܢ ܙܒܢ̈ܐ، ܐܬܢ ܚܢܦܐ ܠܘ ܐܬܪܝܕܢ، ܬܪܠܗ ܝܪܥܐ ܕܗܘܝܐ ܒܘܪܐ. ܩܛܠܗ، ܢܚܪܗ، ܗܕܡܗ، ܓܢܘܒܗ، ܛܘܪܗ، ܢܗܒܗ ܘܡܘܩܕܗ، ܘܟܠ ܡܕܐ ܥܓܝܩܐ ܣܡܗ. ܡܕܐ ܕܐܬܐ ܘܠܐ ܐܬܐ ܠܘ ܒܠܐ ܣܡܗ. ܡܢ ܟܘܬܘܢܐ، ܘܡܢ ܐܘ ܡܪܢܘ ܡܘ ܥܡܠܬܐ ܐܘܡܠܘܬܘ ܕܝ ܒܝܫܘܬܐ ܟܠܗ ܘܗܘܢܘ ܕܘ ܒܪܢܫܘ ܟܡܝ ܕܘ ܡܪܢܘ. ܗܘܟܝܘ ܐܝܢܘܫܘܬܘ؟ ܟܝܒܐ ܚܢܬܐ ܘܗܝܡܢܘܬܘ، ܘܟܝܒܐ ܐܝܩܘܪܘ ܘܒܝܫܘܬܘ. ܢܘܟܪ̈ܝܐ ܥܒܝܪܝ ܠܓܒܝܢܐ ܘܒܫܝܢܘ ܗܘܠܢ ܐܠܗ ܐܝܕܝܢܐ. ܘܒܠܒܘ ܪܘܝܚܘ ܡܝܕܝܠܢ ܩܡ ܨܕܪܝܢܐ. ܘܐܒܢܐ ܠܐܠܘܗܘ ܚܫܝܒܝܠܢ ܟܕ ܪܘܚܝܢܐ. ܘܗܫ ܠܒܝܢܐ ܪܒܘ ܝܘ. ܘܗܫ ܠܒܝܢܐ ܪܘܝܚܘ ܝܘ. ܘܒܥܝܢܘ ܕܢܘܫܘܬܘ ܕܝ ܟܝܢܘܬܘ ܕܐܠܘܗܘ ܐܝ ܒܝܗ ܟܘ ܚܝܪܝܢܐ. ܐܠܘ ܢܦܝܩܝ ܣܟܠܐ. ܣܟܠܐ ܪܒܐ. ܘܛܒܪܗ ܐܝ ܟܝܢܘܬܘ ܕܐܠܘܗܘ ܕܐܥܠܐ ܐܚܢܐ ܝܪܝܒܝܢܐ. ܘܕܝܫܠܗ ܒܪܓܠܘܬܝܗ، ܘܥܓܝܩܠܗ ܒܐܫܡܝܗ، ܘܗܘܢ ܐܒܢܐ ܠܝ ܒܝܫܘܬܘ. ܩܛܠܗ ܘܚܘܠܡܝܕܢ، ܘܢܚܪܗ ܐܝ ܐܘܡܬܝܕܢ، ܘܡܡܬܗ ܐܪܘܟܫܝܕܢ، ܘܡܦܫܪܗ ܐܝ ܡܪܕܘܬܝܕܢ، ܘܡܓܪܒܗ ܕܩܘܫܥܝܠܢ. ܣܡܗ ܣܝܦܘ ܥܠܝܢܐ. ܒܢ 1915، ܐܝ ܫܬܘ ܕܠܟܡܛܥܘ ܝܘ. ܫܬܘ ܕܘ ܣܝܦܘ ܡܠܝܬܘ ܐܕܡܘ ܝܘ. ܡܕܐ ܕܟܘܐ ܘܗܘܝ ܥܠܝܢܐ ܠܬܝܘ ܚܘܠܡܘ ܫܪܘܪܘ ܝܘ. 1915، ܡܫܪܝܠܗ ܓܘܕܫܘ ܪܒܘ ܕܠܗܘܝ ܟܘܬܐ ܒܒܪܝܬܘ، ܘܐܘܥܕܘ ܟܕܘܥܪ ܡܚܬܘ ܐܥܠܝܢܐ. ܓܘܕܫܘ ܡܠܝܘ ܡܪܘܪܐ ܩܫܝܐ ܘܥܒܪ ܒܘ ܙܒܢܘ ܘܒܝ ܬܫܥܝܬܘ. ܘܗܘܝܢܐ ܩܘܪܒܢܘ ܕܝ ܚܢܦܘܬܘ ܕܝ ܛܝܘܬܘ. ܘܕܠܘ ܪܚܡܐ ܢܚܪܗ ܐܝ ܒܝܢܐ، ܘܡܘܩܕܗ ܐܒܘܬܐ ܕܟܘܠܝܢܐ. ܘܩܘܠܘ ܕܘ ܒܟܝܝܕܢ ܥܠܝ ܘܕܪܝܠܢ ܗܘܪ ܘܚܪܫ ܘܬܝܡ ܩܘܠܝܢܐ ܘܢܘܫܐ ܠܘ ܫܡܥ ܐܥܠܝܢܐ. ܟܝܡܘ ܒܪܝܬܘ ܐܥܠܝܢܐ ܘܐܝ ܫܡܫܝܕܢ ܛܘܝܥܘ. ܘܐܝ ܫܡܝܘ ܡܚܠܦ ܐܘ ܓܘܢܝܕܐ ܘܐܘ ܩܘܠܝܕܢ ܠܘ ܫܡܝܥܘ. ܘܐܝ ܝܪܥܘ ܫܬܝܠܐ ܡܘ ܐܕܡܝܕܢ ܘܠܘ ܣܒܝܥܘ. ܘܐܝ ܚܢܦܘܬܘ ܥܠ ܐܘ ܐܕܡܘ ܕܒܒܝܕܢ ܪܘܝܥܘ. ܘܒܪܝܬܘ ܣܟܪܠܐ ܐܕܢܘܬܐ ܕܠܘ ܫܡܥܘ ܩܘܠܝܢܐ ܘܥܠ ܐܘ ܩܛܠܝܕܢ ܛܘܝܥܘ. ܘܣܟܪܠܐ ܐܬܪܥܝܕܐ ܩܘܡܢ ܕܠܘ ܥܒܪܝܢܐ ܠܚܝ̈ܐ، ܘܐܚܢܐ ܠܒܝܢܐ ܫܦܝܘ ܒܘ ܐܕܡܘ ܝܘ ܨܒܝܥܘ. ܘܟܠ ܡܕܐ ܕܗܘܝ ܐܘ ܡܟܬܒ ܙܒܢܘ ܟܬܘܠܗ ܘܗܘܝ ܝܕܝܥܘ. ܘܟܣܘܗܕܝ ܐܥܠܝܢܐ ܐܝ ܫܡܝܘ ܘܐܝ ܝܪܥܘ ܘܐܘ ܪܩܝܥܘ. ܘܛܪܘ ܠܘ ܚܫܒܝ ܛܒܐ ܝܘ ܐܬܝܘ ܐܥܠܝܢܐ ܘܫܦܝܥܘ. ܘܣܒܪܘ ܥܫܢ ܒܗܘܢܝܢܐ ܘܠܬܝܘ ܩܛܝܥܘ. ܘܣܒܪܘ ܥܫܢ ܒܗܘܢܝܢܐ ܘܠܬܝܘ ܩܛܝܥܘ. ܘܐܘܥܕܘ ܐܬܝ ܐܘ ܙܒܢܘ ܕܝ ܐܘܡܬܘ. ܐܬܝ ܐܘ ܙܒܢܘ ܕܝ ܐܘܡܬܘ ܒܠܒܝܢܐ ܚܡܝܥܘ. ܘܥܠ ܐܝ ܨܒܘܬܘ ܕܘ ܣܝܦܘ ܟܡܫܝܠܝܢܐ ܘܟܡܚܫܒܝܢܐ ܐܣܝܘܡܐ، ܘܐܣܝܘܡܐ ܠܬܐ ܦܠܘܛܘ ܡܢܝܢܐ ܘܠܘ ܡܗܙܡܐ ܠܘ ܪܩܝܥܘ. ܘܟܡܚܫܒܝܢܐ ܐܩ ܩܛܘܠܐ ܥܠ ܟܠ ܢܘܩܛܘ ܕܐܕܡܘ ܕܒܝܙܘ ܒܝ ܝܪܥܘ ܘܡܙܝܓܘ. ܘܟܬܘܐܠܢ ܡܘܬܒܘ ܒܒܪܝܬܘ ܘܟܡܝܩܪ ܐܫܡܝܢܐ ܘܟܬܘܐ ܛܝܒܘ ܫܡܝܥܘ. ܐܚܢܢ ܐܒܢܐ ܠܘ ܒܒܝܕܢ. ܐܚܢܢ ܟܛܘܥܢܝܢܐ ܐܫܡܗ، ܘܗܝܐ ܟܛܘܥܢ ܐܫܡܝܢܐ. ܐܫܡܘ ܘܓܫܡܘ ܘܪܘܚܘ ܚܕܘܢܐ. ܒܘ ܝܘܡܘ ܕܡܫܪܠܗ ܒܘ ܣܝܦܘ ܐܥܠܝܢܐ، ܒܘ ܝܘܡܘ ܡܫܪܠܗ ܟܕܘܪܢ ܢܦܫܝܗ، ܘܟܥܓܩܝ ܐܫܡܝܗ. ܐܒܝܥܝ ܕܩܘܫܥܝܠܢ، ܘܡܓܪܒܗ ܕܩܘܫܥܝܠܢ، ܘܡܦܫܪܝܠܢ. ܐܠܘ ܛܥܢ. ܐܠܘ ܛܥܢ ܕܐܚܢܐ ܠܟܡܩܫܘܥܝܢܐ ܘܠܟܦܫܪܝܢܐ. ܡܐ ܛܘܠ، ܐܚܢܐ ܡܘܠܕܐ ܡܐ ܩܡ ܡܝ ܝܪܥܘ. ܘܡܐ ܩܡ ܡܝ ܫܡܫܘ. ܘܡܐ ܩܡ ܡܘ ܙܒܢܘ ܕܡܫܪܐ ܒܝ ܬܫܥܝܬܝܕܐ ܒܘ ܓܘܓܠܝܕܐ ܕܒܘܪܡ ܘܡܒܪܡ ܐܚܝ̈ܐ. ܐܚܢܢ ܐܝ ܝܪܥܘ. ܐܚܢܢ ܐܝ ܫܡܫܘ. ܘܐܚܢܢ ܐܘ ܙܒܢܘ. ܘܝܘܡܘ ܕܦܫܪܝ ܗܢܝ، ܘܝܘܡܘ ܟܕܦܫܪܝܢܐ. ܟܬܠܢ ܣܒܪܘ. ܣܒܪܘ ܪܒܘ. ܣܒܪܘ ܡܠܝܦܘ ܒܛܘܩܘ ܕܘܪܕܐ ܘܡܚܬܝܢܠܗ ܥܠ ܩܒܪܐ ܕܣܘܗܕܐ. ܘܐܝ ܬܫܥܝܬܘ ܕܘ ܣܝܦܘ ܘܕܣܝܡܝܠܐ ܘܕܢܝܢܘܐ ܘܕܚܒܘܪ ܘܕܙܠܝܢ ܐܝ ܚܬܘ. ܡܟܬܘܒܘ ܡܝ ܥܠܝܡܘܬܘ ܕܝ ܥܬܝܕܘܬܘ. ܒܩܢܝܘ ܕܕܗܒܘ، ܒܡܝܐ ܕܕܗܒܘ، ܥܠ ܟܐܦܐ ܕܒܝܪܘܠܐ، ܒܐܬܘܬܐ ܨܝܨܢܘܝܐ، ܥܠ ܙܠܓܐ ܕܝ ܫܡܫܘ، ܘܥܡܘ ܢܦܘܩܘ ܕܘ ܝܘܡܘ. ܘܡܝܚܠܦܘ ܐܝ ܬܫܥܝܬܘ ܕܘ ܣܝܦܘ ܘܕܣܝܡܝܠܐ ܘܕܢܝܢܘܐ ܘܕܚܒܘܪ ܘܕܙܠܝܢ ܐܝ ܚܬܘ. ܠܫܡܥܘ ܪܒܘ ܕܠܝܩܘ، ܕܐܘܒܐ ܒܗܪܘ، ܘܡܢܗܪ ܕܪܒܘܢܐ ܕܝ ܥܬܝܕܘܬܘ. ܐܣܘܗܕܝܕܢ ܡܐܝܬܝ، ܡܐ ܛܘܠ ܐܚܢܐ ܚܘܝܢܐ، ܘܠܝܬܘܝܘ ܐܥܠܝܢܐ، ܒܘܥܘܬܘ ܠܘ ܛܘܥܝܢܐ. ܬܘܕܝ ܠܫܡܥܬܟܘ. ܢܘܫܐ ܕܗܘܐ ܠܗ ܫܝܘܠܐ ܥܠ ܡܕܐ ܕܣܝܡܐ ܕܠܠܝܘ، ܕܦܨܝܚܘܬܘ ܕܡܦܢܐ ܠܘ. ܘܐܢ ܠܘ، ܠܘ ܡܕܐ. ܛܝܒ. Ja, då fick ni veta lite mer om albumet. Nu så kommer Nemrut Kurt komma upp och presentera lite om sig själv, men det kommer vi göra efter en liten paus. Då kommer han berätta mer om sin bok och sen efter det så signerar vi och sen så blir det en öppen försäljning. ܘܕܘܩܘ ܚܠܬܐ ܕܡܘܦܩ ܠܘܟ، ܘܢܣܠܟ ܕܟܬܘ ܟܘܕܢܐ ܡܢ ܬܥܒܘ ܟܝܬ ܒܬܪܗ، ܘܟܛܘܠܒܢܘܟ ܟܘ ܫܘܠܘ. ܐܘ ܟܬܒܐ ܕܘܢܐ ܟܬܘܠܝ ܐܫܡܗ ܕܘܡ ܕܠܐ ܕܘܡ ܠܒܢܕܐ ܒܘ ܣܘܝܕܝܘ، ܡܥܢܐ ܕܐܢ ܡܝܬܐ ܟܘ2010، ܡܢ ܟܦܢ ܦܝܠܢ ܗܬܘ ܒܚܘܕܡܝ ܕܘܠܘܢܘ. ܟܡܝ ܒܘ ܣܘܝܕܝܘ bättre tolkning. ܡܩܡ 2 ܫܢ̈ܐ ܘܢ ܘܒܒܝ ܐܙܢ ܘܐ ܠܛܘܪ ܥܒܕܝܢ، ܐܝܢܐ ܩܐ ܩܡܝܬܘ ܕܐܙܝܠ ܘܬܪܘ ܕܐܢܐ ܒܘܬܐ، ܐܙܝܠܝ ܐܕܘ ܟܘܬܢܐ ܟܘ ܟܢܓܝ ܒܣܡ ܠܝ، ܡܘܠܝ ܕܘܥܢܘ ܟܘ ܟܘܬܒܢܘ ܟܬܘ، ܗܡ ܥܠ ܐܘ ܣܝܦܘ، ܘܗܡ ܥܠ ܐܘ ܙܒܢܘ ܕܐܕܝܘܡ. So ܐܘ ܟܬܘܢܘ ܚܟܝܒܐ ܕܘܡܪ ܬܪܝ ܟܬܘ̈ܐ ܝܘ، ܬܪܬܝ ܬܫܥܝܘܬܐ. ܦܠܓܐ ܕܐܘ ܟܬܘ ܡܘ ܙܒܢܘ ܕܐܘ ܣܝܦܘ ܝܘ، ܥܠܝܡܘ ܢܥܝܡܘ، ܟܝܒܐ 18 ܫܢ̈ܐ، ܐܟ ܟܘܪܕܘܝܐ ܟܘ ܡܗܙܡܝ ܐܝܚܘܬܝܕܐ، ܘܟܙܐ ܒܬܪܐ ܒܬܪܐ ܕܟܘܪܚ ܐܥܠܐ، ܘܐܝܢܐ ܩܕ ܟܘ ܟܘܪܚ، ܟܘ ܨܘܦܐ ܒܕܘܟܘܬܐ ܕܟܬܢܐ ܐܘܪܨܘܝܐ ܠܐܘ ܣܝܦܘ. ܟܕ ܡܕܝ ܐܕܝܘ ܥܝܘܪܕܘ ܝܘ، ܗܙܟ ܝܘ، ܘܟܠ ܡܕܐ ܕܟܘܝܐ ܒܕܘܟܘܬܢܝ ܫܪܘܠܘ ܝܘ، ܒܣ ܗܝܐ ܘܐܝܚܘܬܘ، ܝܥܢܝ، ܟܡܝ ܗܢܘܢܐ، fictive. ܘܦܠܓܘ ܕܬܪܝ ܕܐܘ ܟܬܘ، ܥܠ ܥܠܝܡܘ، ܕܟܬܝܘ ܡܘ ܣܘܝܕ، ܣܘܪܝܘܝܐ، ܕܟܘ ܢܘܚܬ، ܐܝܢܐ ܩܐ ܩܡܝܬܘ ܟܚܘܙܐ ܘܬܪܝܕܐ ܘܬܪܘ ܕܘܬܘܪ. ܚܟܝܒܐ ܕܘܡܪ ܗܘܐ ܐܘܢܘܢܘ، ܘܟܦܝܬܠ ܩܡܘܝܘ ܥܠ ܐܘ ܙܒܢܘ ܕܐܕܝܘܡܐ، ܘܕܬܪܝ ܥܠ ܐܘ ܙܒܢܘ ܕܡܩܡ، ܘܕܬܠܘܬܘ ܥܠ ܐܘ ܙܒܢܘ ܕܐܕܝܘܡܐ، ܘܗܘܟܐ ܟܙܐ ܘܟܘܬܐ، ܘܗܡ ܡܩܡ 100 ܫܢ̈ܐ ܘܗܡ ܐܕܝܘܡܐ. ܠܟܘ ܒܥܢܘ ܕܡܪܬ ܡܫܓܠ ܝܕܝ ܓܠܒܐ، ܘܠܟܘ ܒܥܢܘ ܐܣܬܕܥܝܦܝܬܘ ܡܝܢܝ ܡܘܩܐ ܣܡܠܝ ܟܕ ܟܡܝ ܒܘ ܣܘܝܕܝ frågesport، ܝܥܢܝ ܟܡܫܢܢ ܚܘܟܡܘ ܫܘܠܐ ܥܠ ܐܘ ܣܝܦܘ، 10 ܫܘܠܐ، ܘܕܠܐ ܕܥܝܬܘ ܢܣܬܐ ܓܡܘܠܝܬܘ، ܟܝܬܘ ܟܬܘܢܘ، إن شاء الله ܓܝܠܦܝܬܘ ܐܦܘܢܘܝܐ ܡܘ ܟܬܘ، ܘܟܒܚܘܣܬܐ ܒܥܝܢܝ ܫܟܠ ܕܕܥܝܬܘ ܡܫܟܠ ܘܐܝܢܐ ܩܕ ܐܘܢܘܟ ܕܥܠܝܡܘ ܢܥܝܡܘ ܢܚܬܢܘ ܠܘܬܪܘ، ܘܡܢ ܘܝܢܐ ܐܪܘܟ ܫܝܕܝ ܐܝܢܐ ܩܕ ܚܙܐ ܠܝ ܐܪܥܘ ܟܬܝܘ ܕܝܕܝ. ܐܫ ܫܘܠܐ ܒܘ ܣܘܝܕܝ ܝܢܐ، frågorna är på svenska, men jag kommer ta dem på assyriska, så att alla kan hänga med förhoppningsvis. ܐܘܢܘܟ ܡܫܓܢܘ ܒܘ ܣܘܪܝܘܝܘ ܘܐܫ ܫܘܠܐ ܒܘ ܣܘܝܕܝ ܝܢܐ ܘܕܕܥܝܬܘ ܐܦܘܢܘܝܐ ܒܣ ܟܒܚܘ ܡܥܠܝܬܘ ܐܝܕܝܟܘ ܘräcka upp handen. ܐܘ ܩܡܘܝܘ، ܐܝܢܐ ܫܬܘ ܒܕܐ ܠܗ ܐܘ ܣܝܦܘ، ܐܝ ܫܬܘ ܕܐܢ 1914، 15 ܐܘܠܐ 16؟ ܚܕ ܟܘܕܐ ܒܣ ܟܠܘܙܡ ܡܥܠܐ ܐܝܕܗ، ܟܝܬ ܥܠܝܡܘ ܬܡܘ ܢܥܝܡܘ. 14. 14 ܫܘܠܘ ܝܘ. ܡܝ ܫܬܘ ܕܐܢ 1914 ܘܗܘܠܐ 23، ܐܘ ܣܝܦܘ ܪܒܘ ܚܟܝܒܐ ܕܘܡܪ ܥܠ ܐܘ ܥܡܝܕܐ. ܒܡ ܫܟܠ ܐܦ ܬܘܪܟܘܝܐ ܛܪܠܗ ܕܐܘ ܥܡܘ، ܝܥܢܝ ܠܘ ܒܣ ܐܪܝܫܘܢܐ، ܐܘ ܥܡܘ ܣܬܐ، ܕܩܛܠܝ ܐܣ ܣܘܪܝܘܝܐ، ܘطبعاً ܐܢ ܐܪܡܢܘܝܐ ܘܝܘܢܘܝܐ ܣܬܐ. ܐܝܢܐ verktyg، ܐܝܢܐ tool مستعمل ܠܗ، ܐܘ ܕܝܢܘܝܘ، ܐܝܡܬܘܝܘ، ܐܘܠܐ ܐܙ ܙܘܙ̈ܐ ܝܢܐ؟ ܟܬܪܝܢ. ܐܘ ܕܝܢܘ، ܒܪܒܘ. ܐܬ ܬܘܪܟܘܝܐ ܟܡܢܐ ung Türkar، ܐܬ Türk gencin، ܟܘܡܢܘ ܟܡܢܐ ܒܘ ܬܘܪܟܝ، ܠܐ ܚܘܪܘ ܘܠܐ ܓܠܒܐ ܡܘ ܕܝܢܘ، ܒܣ ܡܣܬܥܡܠܝ ܘܐ ܐܘ ܕܝܢܘ ܠܓܢ ܕܩܛܠܝ ܐܘ ܥܡܝܕܢ. ܒܥܝ ܘܐ ܕܣܝܡܝ ܐܬܪܘ ܕܟܬܝܘ ܒܣ ܬܘܪܟܘܝܐ. ܒܣ ܡܝܕܐ ܕܠܐ ܩܕܝܪܝ، ܠܐ ܬܘܝܢܐ ܓܠܒܐ ܕܩܕܪܝ ܣܝܡܝ ܐܘ ܡܝܕܢܘ، ܡܘܪܐ ܠܐ ܟܘܪܕܘܝܐ ܛܘܟܘ ܗܬܘ ܥܡܝܢܐ ܒܫܡܐ ܕܐܘ ܕܝܢܘ ܓܘ ܩܛܠܝܢܢܟܘ، ܓܘ ܩܛܠܝܢܐ ܐܣ ܣܘܪܝܘܝܐ ܘܐܢ ܐܪܡܢܘܝܐ ܝܘܢܘܝܐ. ܒܚܝܢܝ ܓܘ ܩܬܟܘ مال، ܘܓܘ ܩܬܟܘ ܢܝܫܐ، ܘܓܘ ܩܬܟܘ ܐܪܥܘܬܐ، ܘܕܗܒܘ ܘܟܠ ܡܕܐ، ܘܒܚܝܐ ܕܘܬܐ ܓܘ ܩܬܟܘ، ܠܟܘܕ ܥܢܐ 70 ܝܢܐ، 80 ܝܢܐ ܢܝܫܐ ܣܝܠܘܗܘ. ܡܐ ܐܛܢ ܐܢ 16000 ܟܡܚܘܐ. تمام. ܢܩܝܐ ܒܠܟܝ ܛܒܥ ܥܠܐ، ܠܟܘܕ ܥܢܐ. ܦܝܢܐ ܡܕܘܟܘܬܐ ܒܩܪܪܐ ܕܓܡܒܠܝ ܐܣܘܪ̈ܝܐ ܡܐ ܕܘܟܬܐ ܠܕܘܟܬܐ ܚܪܬܐ، ܟܡܝܠܐ deportering. ܟܝܬܐ ܡܪܕܝܐ، ܗܟܪܝܐ ܘܠܐ ܐܘܪܡܝܐ. ܠܬܝܬܘ ܣܬܐ ܓܡܠܝܬ، ܒܣ ܩܘܣܡܝܬܘ ܠܟܦܪܘܟ. ܟܝܬܐ ܠܐ ܡܝܕܢ ܐܘ ܓܒܪܐ ܢܩܐ ܚܪܬܐ. ܒܪܒܘ، ܗܟܪܝܐ. ܐܘ ܥܡܐ ܕܗܟܪܝ ܒܘ ܣܝܦܐ ܗܡ ܩܛܝܠ، ܐܘ ܗܢܝ ܕܠܐ ܩܛܝܠܝ ܡܗܙܡܐ، ܡܗܙܡܐ ܠܣܝܡܝܠܐ، ܡܐ ܣܝܡܝܠܐ ܡܗܙܡܐ ܠܘ ܚܒܘܪ، ܘܡܘ ܚܒܘܪ ܣܬܐ ܥܕܐ ܟܢܟ ܡܗܙܡܝ. ܝܥܢܝ ܒܓܐ ܕܡܐ ܫܢ̈ܐ، ܐܘ ܥܡܐ ܕܟܬܢܐ ܡܐ ܗܟܪܝ، ܓܠܒܐ ܡܝܢܝܗ ܡܗܙܡܐ ܬܠܬ ܢܩܬ. ܘܟܝܒܝ ܒܣ ܕܐܡܪܢܐ ܣܬܐ ܐܗ ܣܪܛܐ ܬܢܝ، ܣܝܡܝܠܝ ܒܓܘܢܐ ܣܝܡܩܐ، ܘܣܪ̈ܛܬܐ ܕܐܢܐ ܓܪܫܠܝ، ܐܝܢܐ ܩܕ ܟܬܘܝܢܐ ܬܡܐ. مثلا ܗܪܟܐ ܘܗܢܝܐ، ܐܝܢܐ ܩܕ ܡܠܟܠܝ ܣܦܪܝܬܐ ܕܢܦܝܩܐ ܫܡܫܐ، ܡܠܟܠܝ ܠܐ ܟܪܡܐ ܒܐܢܚܬ. ܟܝܬܐ ܕܘܟܬܐ ܟܡܝ ܐܝܢܕܬܠܐ Jungfrau Maria ܡܥܘܠܐ ܐܘ ܥܡܝܕܢ، ܘܝܥܢܝ ܐܘ ܥܡܝܕܢ ܡܕܦܥܘܐ ܠܪܘܚܐ ܘܐܝܢܕܬܠܐ ܡܥܘܠܐ ܐܘ ܥܡܝܕܢ. ܗܝܢܐ ܡܐ ܕܘܟܐ ܬܢܝ ܗܘܐ، ܐܪܟܚ، ܐܢܚܠ ܐܘ ܠܐ ܗܙܟ؟ ܒܪܒܘ، ܗܙܟ ܗܘܐ. ܟܝܬܐ ܬܫܥܝܬܐ ܟܡܝ ܡܝ ܥܕܬܐ ܕܐܝܢܕܬܠܐ ܕܗܙܟ، ܐܗ ܬܘܪܟܘܝܐ ܘܐܢ ܐܠܡܢ، ܐܗ ܬܘܪܟܘܝܐ ܡܘܚܢ ܗܘܐ ܒܝܢܐ ܘܐܢ ܐܠܡܢ ܦܪܓܝ ܗܘܐ، ܘܐܗ ܟܘܪܡܢܓ ܣܬܐ طبعا ܡܘܚܢ ܗܘܐ، ܚܙܢ ܗܘܐ ܢܘܪܐ ܘܠܐ ܟܕ ܒܪܩܐ ܡܝ ܥܕܬܐ. ܘܡܚܝܐ ܗܘܐ ܒܝܗ. ܒܬܪ ܡܕ ܡܒܛܠ ܘܡܚܝܐ، ܐܢ ܐܠܡܢ ܥܒܝܪܝ ܠܘܓܠ ܠܗܙܟ ܘܡܫܐܠܐ ܐܘ ܥܡܐ، ܡܝ ܟܡܥܝܢܐ ܕܡܚܘܝܬܘ ܠܢ ܐܘ ܙܝܢܐ ܕܟܬܟܘ. ܡܚܝܬܘ ܗܘܐ ܒܝܢܐ. ܡܝ ܐܚܢܐ ܠܬܠܢ ܙܝܢܐ، ܡܝ ܒܝܠܐ ܟܬܟܘ ܚܙܝܘܝܢܐ ܘܐܬܝܐ ܢܘܪܐ ܘܒܪܩܐ، ܡܝ ܠܐ ܐܚܢܐ ܠܬܠܢ. ܡܝ ܡܝ ܥܕܬܐ ܐܬܝܐ ܗܘܐ. ܡܒܠܢܐ ܠܝ ܥܕܬܐ، ܒܝ ܥܕܬܐ، ܚܕ ܪܫܢܐ ܡܕܐܢ ܐܠܡܢ، ܚܙܐ ܠܗ ܟܠܐ ܡܓܠܝܘܢ ܒܝܪܥܐ. ܬܡܐ ܡܝ ܕܘܟܬܐ ܐܬܝܐ ܗܘܐ ܐܝ ܢܘܪܝܐ. ܐܘ ܪܫܢܢܐ ܒܬܪ ܗܘܝ، ܟܡܢ ܗܘܝ ܕܝܪܝܐ ܘܒܬܪ ܗܘܝ ܚܣܝܐ ܣܬܐ. ܗܢܓܝ ܡܗܝܡܢ ܠܗ ܒܐܠܗܐ ܒܝ ܡܫܝܚܝܘܬܐ ܒܬܪ ܡܬܐ. ܘܟܝܒܝ ܒܣ ܕܐܡܪܢܐ ܐܝ ܣܪ̈ܛܬܐ ܓܪܝܫܘܠܝ، ܗܢܝ ܟܠܟܘܝܐ ܝܢܐ ܝܙܝܕܝܪ، ܕܒܗܙܟ ܡܗܙܡܐ ܡܘ ܛܘܪܐ ܕܫܝܓܪ، ܡܐ ܣܝܢܓܪ ܒܪܝܢ، ܡܘ داعش ܡܗܙܡܐ ܠܗܙܟ، ܘܐܝ ܟܟܟܬܐ ܢܥܡܬܐ ܡܛܝܐ ܠܡܘܬܐ ܡܝ ܫܚܢܬܐ، ܘܡܕ ܠܐ ܩܝܬ ܗܘܐ ܠܗ ܡܝܐ، ܒܣ ܡܛܝܐ ܠܗܙܟ، ܘܒܗܙܟ ܩܕܝܪܝ ܕܡܟܠܨܝ ܠܗ، ܘܡܘܚܐ ܐܝܩܪ ܬܝܕܐ ܐܝܢܐ ܩܕ ܗܘܠܗ ܐܒܪܐ ܢܥܝܡܐ ܠܐ ܐܬܝܐ ܒܝ ܣܪ̈ܛܬܐ، ܒܣ ܗܘܠܗ ܐܒܪܐ ܚܪܢܐ، ܡܐ ܚܬܐ ܐܫܡܗ ܓܒܪܝܐܝܠ ܟܕ ܬܘܕܝ ܠܐܣܘܪ̈ܝܐ. ܒܫܢܬܐ ܕ2001، ܩܫܐ ܡܕܝܕܢ ܡܪܠܗ ܠܬܘܐ ܒܣ ܐܢ ܐܪ̈ܡܢܝܐ ܕܩܛܝܠܝ، ܐܣܘܪ̈ܝܐ ܗܘܝܢܐ ܣܬܐ ܒܘ ܣܝܦܐ، ܠܓܢ ܬܘܟܐ ܐܗ ܬܘܪܟ ܙܒܛܐ، ܘܣܡܝܠܢ ܟܡܢܐ ܒܐܘܪܘܦܐ ܟܠܗ، ܟܠܐ ܒܪܝܬܐ ܟܠܗ ܣܡܝܠܢ demonstrationer، ܐܢܐ ܟܬܪ ܒܘܠܝ ܢܥܝܡܐ ܒSergis Torg، ܩܘܦܠܐ ܝܢܐ ܡܘ ܩܘܪܐ، ܟܠܝ ܗܘܝܢܐ ܬܡܐ ܡܝ ܢܐ ܓܠܘܙܡ ܡܪܦܬܝ ܐܘ ܩܫܢܐ. ܗܝܢܐ ܩܫܐ ܗܘܝܢܐ، ܐܢܫ̈ܐ ܟܘܕܐ؟ ܒܪܒܘ. ܝܘܣܦ ܐܩܒܘܠܘܬ ܡܩܡ ܥܕܐ ܒܬܪܬܝ ܬܠܬ ܫܒ̈ܐ ܡܗܙܡ ܠܗ ܡܝ ܥܕܬܐ ܕܐܝܢܕܬܠܐ ܕܝܪܒܟܪ، ܒܬܪ ܡܕ ܐܗ ܬܘܪܟ ܘܐܗ ܟܘܪܕ ܟܡܘܚܢ ܒܚܕܕܐ، ܟܠܐ ܥܕܐ ܗܝ ܐܝܩܪ ܬܝܕܐ ܒܗܘܬܝܠ ܒܡܕܝܢܬܐ، ܘܗܢܐ ܣܬܐ ܕܝܪܝܐ ܝܘܩܢܝܐ، ܕܟܬܝܐ ܒܝܦܬܐ ܕܘܟܬܐ ܐܝܕܝ ܗܝ ܠܐ ܟܘܕܥ ܕܟܬܝܐ ܒܝܦܬܐ، ܒܣ ܒܝܦܬܐ ܝܐ ܘܪܚܡܠܝ ܓܠܒܐ ܐܝ ܣܪ̈ܛܬܐ ܡܝܕܕ ܟܣܟܪ ܥܝܢܬ̈ܐ ܘܒܬܪܐ ܐܘ ܐܬܪܐ ܟܠܐ ܚܠܝܐ، ܘܐܢ ܐܪ̈ܥܬܐ ܢܫܝܦܝ، ܒܣ ܗܝ ܗܫ ܬܡܐ ܝܐ، ܗܝ ܟܕ ܣܓ، ܟܡܓܪܒ ܡܘܠܦ ܠܐ ܟܘܕܥܢܐ، ܒܠܟܝ ܐܡ ܡܝ̈ܬܐ ܟܡܠܦܝ ܠܗ، ܒܠܟܝ ܗܝ ܟܡܘܠܦܐ. ܟܬܘܐ ܚܒܪܐ ܝܕܝܥܐ ܕܐܗ ܩܛܠܐ ܡܣܬܥܡܠܝ ܗܘܘ ܘܡܣܬܥܡܠܝ ܠܗ ܟܕ شكل ܐܚܢܐ ܠܐ ܟܚܙܝܢܐ ܦܘܪܫܢܐ فرق ܒܝܢ ܕܐ ܡܫܝܚܝ̈ܐ، ܒܝܢ ܕܐ ܐܣܘܪ̈ܝܐ ܘܐܢ ܐܪ̈ܡܢܝܐ ܝܘܢܝ̈ܐ. ܗܝܢܐ ܚܒܪܐ ܗܢܐ. ܐܘ ܟܠܒܐ ܟܠܒܐ ܝܐ، ܐܘ ܒܨܠܐ ܒܨܠܐ ܝܐ، ܘܠܐ ܐܘ ܟܦܘܪܐ، ܟܡܢܐ ܚܕ ܟܐܡܪ ܟܦܘܪܐ ܝܐ. ܐܘ ܒܨܠܐ ܒܨܠܐ ܝܐ. ܗܘܟܐ ܡܝ ܗܘܐ، ܐܡܝ ܠܐ ܟܦܪܩ ܬܘ ܫܥܘܬܐ ܘܠܐ ܣܝܡܩܐ، ܘܡܫܝܚܝܐ ܡܫܝܚܝܐ، ܘܠܙܡ ܩܛܠܝܢܢ. ܗܪܟܐ ܟܬܘܠܝ ܬܠܬ ܕܘܟܬ̈ܐ، ܘܒܚܕܐ ܡܝܢܝܗܝ ܐܣܘܪ̈ܝܐ ܕܢ ܠܐ ܩܕܝܪܝ ܕܡܕܦܥܝ ܪܘܚܝܗܝ بشكل ܕܡܟܠܨܝ ܪܘܚܝܗܝ ܝܥܢܝ. ܒܐܝܢܐ ܡܐ ܕܘܟܬ̈ܐ ܬܢܝ ܠܐ ܩܕܝܪܝ ܝܢܐ، ܒܗܙܟ، ܒܥܝܘܪܕܐ ܘܠܐ ܒܡܕܝܕ؟ ܡܕܝܕ ܝܐ، ܒܪܒܘ. ܐܝ ܣܪ̈ܛܬܐ ܓܪܝܫܘܠܝ، ܗܬܐ ܟܡܝܠܐ ܐܝ ܡܕܪܐ ܕܒܥܕܘܟܐ، Familienعدوكا's Övervåning. ܗܪܟܐ ܘܒܥܕܬܐ ܕܡܪ ܫܪܒܠ ܐܣܘܪ̈ܝܐ ܕܡܕܝܕ ܡܕܦܥܝ ܗܘܘ ܪܘܚܝܗܝ. ܘܗܪܟܐ ܣܬܐ ܟܬ ܗܘܐ ܟܕ تونل ܡܗܙܡܝ ܗܘܐ ܐܘܐ ميدان ܐܘܚܕ ܩܘ ܕܪܒܐ ܠܥܝܘܪܕܘ. ܟܬ ܗܘܐ ܩܪܘܬܘ. ܟܠ ܣܦܪܘ ܒܫܕܪܝ ܗܘܐ ܗܢܘ ܬܠܡܬܘ ܕܠܚܡܘ ܠܟܠ عسكر ܒܘܬ ܫܘܠ ܕܥܝܘܪܕܘ. ܝܥܢܝ ܠܪܘܠ ܡܥܝܘܪܕܘ، ܐܘܬܢ ܗܘܐ ܐܝ عسكر ܗܘܐ ܘܟܘܪܡܢܓ ܗܘܐ ܕܥܒܪܝ ܠܝ ܩܪܝܬܘ ܘܕܩܛܠܝ ܐܣܪܝܘܝܐ. ܐܣܪܝܘܝܐ ܐܝܕܢ ܩܕܝܪܝ ܕܡܕܦܥܝ ܪܘܚܝܗ، ܒܣ ܐܝܢܐ ܩܕ ܟܠ ܣܦܪܘ ܡܫܕܪ ܗܘܐ ܐܬ ܬܠܡܬܢܝ ܕܘ ܠܚܡܘ، ܛܠܡܐ ܫܒܩܘܢܐ ܥܡܘ، ܐܬ ܛܠܡܐ ܕܘ ܠܚܡܘ ܡܫܕܪܝ ܗܘܐ، ܡܝ ܕܘܟܬܘ ܕܟܘ ܣܝܡܝ ܘ ܠܚܡܘ، ܡܝ ܒܓܪܝ ܕܡܕܝܕ، ܡܫܕܪܝ ܗܘܐ ܠܘ ܓܝܣܘ ܠܥܣܟܪ ܕܐ ܬܘܪܟ. ܟܡܘ ܛܠܡܐ ܡܫܕܪ ܗܘܐ، ܝܥܢܝ ܟܡܘ ܥܣܟܪ ܟܬ ܗܘܐ ܬܡܘ. ܒܪܒܘ ܣܠܝܡܢ، 12. 12,000 ܛܠܡܐ ܕܠܚܡܘ، ܟܠ ܬܠܡܬܘ ܠܚܕ، ܐܝ ܡܥܢܝܕܐ 12,000 ܕܥܣܟܪ، ܘܫܓܝܪ ܡܝܘ، ܒܘ ܢܘܩܘܨܐ 10,000 ܕܟܘܪܕܘܝܐ. ܘܕܝܕܢ ܕܥܝܘܪܕܘ 750,000 ܝܢܐ. ܒܣ ܕܥܪܬ ܟܬ. ܗܪܟܐ ܣܬܐ ܐܝ ܨܘܪܬܘ ܕܓܪܫ ܠܝ ܒܥܝܘܪܕܘ ܐܒ ܒܘܓܪܐ، ܡܝܢܐ ܩܕ ܡܚܪܒܝ ܗܘܐ ܒܘ ܣܝܦܘ ܕܡܘܚܢ ܗܘܐ ܒܚܕܘܕܐ ܗܫܟܢܐ ܒܫܘܪܘܢ. ܡܘ ܐܫܢܐ ܒܬܪ. ܐܘ ܪܝܫܘܢܘ ܕܐܣܪܝܘܝܐ ܐܘܪܬܘܕܘܟܣܘܝܐ ܒܡܕܝܕ، ܢܘܫܐ ܟܘܕܥ ܡܢܘ ܐܫܡܗ؟ ܚܢܐ ܣܦܪ، ܓܠܐ ܗܪܡܙ، ܘܠܐ ܐܦܪܝܡ ܒܪܨܘܡ؟ ܚܢܐ ܣܦܪ، ܒܪܒܘ. ܚܢܐ ܣܦܪ ܐܘ ܪܝܫܘܢܘ ܕܢ ܐܘܪܬܘܕܘܟܣܘܝܐ ܘܓܠܐ ܗܪܡܙ ܕܐ ܦܪܘܬܣܬܢܬ، ܕܐ ܦܪܘܬ. ܡܚܬܐ ܐܝܕܝܗ ܥܠ ܐܘ ܡܓܠܝܘܢ، ܡܩܡ ܕܘܬܐ ܐܘ ܣܝܦܘ ܠܡܕܝܕ، ܡܠܐ ܐܚܢܐ ܥܡ ܚܕܘܕܐ ܓܡܕܦܥܝܢܐ ܪܘܚܝ، ܓܡܕܦܥܝܢܐ ܥܠ ܡܕܝܕ، ܘܠܐ ܟܛܘܪܝܢܐ ܐ ܛܝܐ ܕܩܛܠܝ ܠܢ. ܒܣ ܒܬܪ ܐܡ ܡܢܕܝ ܗܬܪ، ܝܥܢܝ ܟܝܒܢ ܕܡܝܢܐ ܩܛܘܠܐ، ܣܡܗ ܦܠܝܓܘܬܘ ܒܝܢܘܬܝܗ ܘܢܦܝܠܘ ܡܕܝܕ. ܗܬܐ ܟܘ ܣܗܕܘ، ܗܘܠ ܐܕܝܘܡ ܣܬܐ ܐܘܐ ميدان ܕܠܦܘܫ ܡܚܝܕܘ، ܠܐ ܩܕܪܝܢܐ ܕܡܚܠܨܝܢܐ ܪܘܚܝܢܐ. ܡܝܕܐ ܕܒܐ ܕܘܟܘܬܐ ܟܕ ܗܙܚ ܐܘ ܥܝܘܪܕܘ ܕܡܚܠܨܢܐ ܪܘܚܝܢܐ، ܡܚܝܕܐ ܗܘܝܢܐ. ܒܣ ܠܐ ܝܢܐ ܡܚܝܕܐ، ܓܢܦܠܝܢܐ. ܘܗܢܝ ܐܢܐ ܥܝܡܐ ܕܘ ܩܫܘ ܕܡܕܝܕ ܝܘ، ܐܝܣܚܩ ܐܪܓܘܢ، ܠܢܘ، ܠܘ ܢܥܝܡܢܘ، ܐܫܡܗ ܢܪܣܝ، 11 ܫܢ̈ܐ ܗܘܐ ܐܝܢܐ ܩܕ ܟܬ ܗܘܝܢܘ ܬܡܘ، ܗܘܠܝ ܠܗ ܣܘܙ، ܡܠܝ ܓܡܡܛܝܢܘ ܪܘܩܦܢܝܪܐ ܕܙܠܛܢ، ܦܨܝܚ ܓܠܒܐ، ܒܬܪ ܐܘܡܪ ܒܣ ܒܒܝ ܟܘܡܪ ܛܘܬܪܝܘ ܕܩܘܪܝܢܘ. ܡܠܝ ܐܝܢܐ ܩܝܘ ܓܟܘܬܒܢܘ ܟܬܒܐ ܥܠ ܐܘ ܣܝܦܘ، ܘܓܡܬܪܓܡܢܗ ܠܘ ܐܢܓܠܝܙܝ، ܘܓܕܘܬܝܢܘ ܓܕܘܒܝܢܘ ܩܝܘ. ܗܫ ܠܐ ܡܬܪܓܡ ܠܝ ܠܘ ܐܢܓܠܝܙܝ، ܒܣ ܟܬ ܠܝ ܢܝܐ ܕܣܝܡܢܘ. ܐܘ ܫܘܠܘ ܚܪܘܝܘ، ܐܘ inrikesminister، ܠܐ ܟܘܕܥܢܐ ܡܫܟܠܐ ܟܘܡܪ ܒܘ ܣܘܪܝܘܝܘ. ܒܣ ܘܙܝܪܘ ܕܠܘܓܠ. ܘܙܝܪܘ ܕܠܘܓܠ ܕܐ ܬܘܪܟ ܕܝ ܥܘܣܡܢܠܝܐ، ܕܘ ܙܒܢܘ، ܟܬ ܗܘܐ ܠܗ ܚܒܪܘ ܕܗܘܝ ܐܝܕܝܥܘ، ܡܝܕܐ ܕܐܘ ܚܒܪܘ ܡܚܘܐ ܗܘܐ ܕܠܐ ܒܥܝ ܗܘܐ ܣܬܐ ܐܢ ܢܥܝܡܐ ܕܦܝܫܝ ܣܩ. ܒܥܝܐ ܕܩܛܠܝ ܐܢ ܢܥܝܡܐ ܣܬܐ. ܘܗܪܟܐ ܠܐ ܟܬܘܠܝ alternativ. ܒܣ ܟܘܒܢܐ ܚܘܙܝܢܐ ܟܐ ܢܘܫܐ ܡܢܟܘ ܩܘܕܪ ܐܘ ܚܒܪܢܘ، citat. Svante kanske? Den som är oskyldig idag är skyldig imorgon. På assyriska också. ܘ det är helt korrekt. ܘܐܘ ܚܕ ܐܕܝܘܡܐ ܕܠܬ ܠܗ ܣܘܓ، ܝܥܢܝ، han är inte skyldig ܐܕܝܘܡܐ، ܟܘܐ ܕܪܡܚܠ ܬܘܐ ܠܗ. ܝܥܢܝ، ܓܠܘܙܡ ܩܛܠܝܢܐ ܐܢ ܢܥܝܡܐ ܣܬܐ ܠܓܢ ܕܪܡܚܠ ܕܠܐ ܩܝܡܝ ܠܝܪܥܘ، ܘܕܗܢܐ ܕܩܛܠܝ ܐܚܢܐ. ܟܕ ܗܢܘ، ܬܘܠܢ ܚܝܦ ܕܐܢܐ ܒܘܗܬܬܐ. ܟܬ؟ ܗܬܐ ܐܝ ܨܘܪܬܘ ܓܪܝܫܘ ܠܝ ܒܝ favorite ܕܝܪܝܕܝ ܕܐܫܡܐ ܕܝܪ ܓܙܠܟܐ، ܕܝܪܘ ܕܡܘܪܝ ܝܥܩܘܒ ܕܩܪܢܘ. ܟܘܒܢܘ ܒܣ ܕܡܬܡܢܘ، ܝܥܢܝ ܒܝ ܚܪܝܬܘ ܕܘܡܢܘ ܐܘ ܟܬܘܒܘ ܟܬܘܠܝ ܠܓܢ ܚܕܫܢܘ ܠܩܫܬܝܘ، ܕܗܝܐ تحت ܕܐܓܐ ܦܝܕܐ ܩܝܡܢܘ ܚܟܝܒܐ ܕܘܡܪ. ܒܣ ܡܦܬܟܪ ܗܘܐ ܠܝ ܣܬܐ ܓܠܒܐ ܒܣ ܣܗܕܝܕܢ ܕܡܐܝܬܝ ܗܡ ܐܘܥܕܘ ܒܘ ܙܒܢܘ ܕܐܘܥܕܘ ܘܗܡ ܐܘܥܕܘ ܡܩܡ ܐܘܥܕܘ ܒܡܘ ܫܢ̈ܐ، ܘܕܝܠܘܢܘܝܬ ܠܐܢ ܢܥܝܡܐ ܕܩܛܝܠܝ ܟܬܘܠܝ ܗܪܟܐ ܒܘ ܣܘܝܕܝ: De som skulle bli vår framtid men blev våra änglar. ܝܥܢܝ ܗܢܐ ܓܬܘܢ ܗܘܐ ܐܘ ܙܒܢܝܕܢ ܕܥܬܝܕ، ܗܢܐ ܓܬܘܢ ܗܘܐ ܐܘ ܣܒܪܝܕܢ، ܒܣ ܗܘܢ ܐܢ ܡܠܐܟܝܕܢ. ܟܘܡܢ ܐܢܟܘ ܬܘܕܝ ܓܠܒܐ، ܐܘ ܟܬܘܒܝܕܝ ܐܕܝܘܡܐ ܓܡܙܒܢܗ، ܠܐ ܚܝܪܝܬ ܠܘ ܩܨܘܪ، ܒܣ ܟܬ ܠܝ 15 ܚܦܘܬܐ ܥܡܝ، ܐܘ ܚܕ ܕܘܒܥ ܠܗ، ܟܝܒܝ ܕܒܠܟܝ ܒܝ ܫܒܬܘ ܬܪܬܝ ܢܩܐ ܒܣܘܕܐ ܬܠܝܢܘ، ܟܝܒܝ ܕܘܬܝܢܘ ܕخصوصي ܕܘܒܝܢܘ ܠܗ ܐܠܝܟܘ، ܒܠܟܐ ܗܢܝ ܕܐܬܝܬܘ ܡܐ ܕܘܟܘܬܐ ܪܚܘܩܐ ܟܒܟܘ ܡܝܕܝܬܘ ܠܗ ܒܩܡܝܬܘ ܘܒܘܬܪ ܟܐܢܐ ܐܚܪܢܐ. ܬܘܕܝ ܓܠܒܐ. ܘܟܐ ܐܠܟܘ ܫܘܠܐ ܡܕܣܬܐ على عيني. ܡܩܕܡ ܟܠ ܡܕܝ، ܠܓܢ ܗܢܝ ܕܠܘ ܩܬܗ ܐܘ ܟܬܒܐ، ܕܠܘ ܩܕܪܝ ܫܩܠܝ ܠܗ ܐܘ ܥܕܘ، ܕܗܘܐ ܡܬܠܘ ܛܘܪܐ ܕܒܘ ܚܘܕܪܘ ܝܢ ܒܘ ܚܘܝܕܘ ܕܝ ܥܠܝܡܘܬܘ، ܐܢܫ̈ܐ ܕܕܥܝ ܐܝܟܘ ܟܝܬ ܠܓܢ ܕܘܬܢ ܡܝܕܝ ܠܗ. ܐܝ. ܒܠܐ. ܫܘܠܘ، ܟܝܬܘ ܒTigris Press، ܘܚܘܝܕܘ ܝܘ ܕܟܬ ܠܗ ܡܛܒܥܬܘ، ܗܢܢ ܛܒܥܝܘ ܟܬܒܘ، ܘܟܬ ܨܠܢܬܐ. Hur många exemplar har ni kvar? Ja. Det beror på hur många du har hemma hos dig. Ja, det är ganska många. Men jag kan komma förbi med en 20-30 stycken kanske. ܡܥܢܝܬܐ ܣܘ ܚܘܝܕܘ ܟܝܬܘ، ܒܘ ܚܘܝܕܘ. ܟܝܬܘ ܒܘ ܚܘܝܕܘ. ܐܘܟܝ. Ja. تمام. ܘܒܘ internet ܣܬܐ ܟܝܬܘ tigrispress.com. ܬܡܐ ܟܚܙܝܬܘ ܟܬܒܘ. ܐܗܐ، ܐܝ، ܬܘܐ ܠܗ ܫܘܠܐ؟ Ja. ܒܩܡܝܬܘ ܟܛܘܠܒܢܘ ܠܘܟ ܟܫܝܪܘܬܘ، ܐܝܠܝ ܣܬܐ ܐܝܩܘܪܘ ܪܒܘ ܕܚܙܢܘ ܚܕ ܥܠܝܡܘ ܒܘ ܥܡܪܘ ܢܥܝܡܘ ܟܘܬܒ ܟܬܒ̈ܐ ܗܢܘ ܠܝܬܪܬܘܪ ܕܝܕܢ، ܝܥܢܝ ܣܦܪܝܘܬܘ ܕܝܕܢ ܝܘ ܟܘܝܘ ܥܬܝܪܬܘ. ܟܫܝܪܘܬܘ ܟܛܘܠܒܢܘ ܠܘܟ. ܫܝܘܠܝܕܝ ܐܠܘܟ، ܡܩܐ ܥܣܩܘܬܘ ܚܙܐ ܠܘܟ، ܐܝܢܐ ܩܕ ܐܙܘܟ ܠܘ ܛܘܪܐ ܕܡܓܪܒ ܠܘܟ ܕܟܬܒܬ ܐܘ ܕܓܘܪܫܬ ܣܪ̈ܛܘܬܐ. ܗܘܝ ܠܘܟ ܥܣܩܘܬܘ ܡܐ ܫܘܠܛܢܘܬܘ ܬܡܘ، ܡܘ ܥܡܘ ܬܡܘ، ܐܘ ܡܕܝ ܗܘܟܐ؟ ܗܢܘ ܫܝܘܠܘ ܒܣ. ܡܝܩܪܘ ܫܡܥܘܢ، ܬܘܕܝ ܠܘ ܫܘܠܘ، ܠܐ ܗܘܝ ܠܝ ܥܣܩܘܬܘ ܡܝܕܐ ܕܠܐ ܬܘܐ ܕܡܝܢܐ ܦܝܠܡ ܪܒܘ ܟܣܡܢܘ، ܠܐ ܬܘܐ ܗܘܟܐ ܡܕܝ ܕܟܡܚܘܐ. ܡܕܘܝܢܘ ܬܠܦܘܢܝܕܝ ܓܘܪܫܢܘ ܟܡܐ ܣܪ̈ܛܘܬܐ، ܟܬܘܐ ܠܝ ܣܬܐ ܝܕܥܬܝܕܝ computer ܥܡܝ ܘܟܘܬܘܝܢܘ. ܒܣ ܟܬ ܠܝ ܗܘܟܐ ܚܕ، ܚܟܝܒܐ ܕܘܡܠܐ ܚܠܡܘ ܕܝܘܡܘ ܡܕܝ ܐܘ ܦܝܠܡܢܘ ܬܘܐ ܦܝܠܡ، ܝܥܢܝ ܦܝܠܡ ܓܠܒܐ ܗܘܟܐ ܚܕܝܕܐ ܢܕܝܦܐ ܘܪܒܘ، ܠܐ ܒܣ ܗܘܟܐ ܥܡ كاميرا ܡܕܘ ܒܝܬܘ ܚܕ ܓܘܪܫ. ܘܐܝܢܩܝܘ ܚܕ ܠܐܙܡ ܡܘܝܕ ܬܝܠܘܛܣ، ܝܥܢܝ ܦܣܩܘܢܘ؟ ܦܣܩܘܢܘ، ܠܐ؟ ܦܣܩܘܢܘ ܡܘ ܗܢܘ، ܝܥܢܝ ܡܐ ܬܘܪܟܝܐ، ܘܠܐ ܟܡܬܝܩܢܘ ܕܘܒܠ. So، ܐܝܕܐ ܚܕ، ܝܥܢܝ ܒܘ ܙܒܢܘ ܕܥܬܝܕ ܚܕ ܣܡܠܗ ܦܝܠܡ، ܟܘܡܢܘ ܚܕ ܠܐܙܡ ܕܢܩܐ ܐܬܪܘ ܐܚܪܢܐ ܕܓܘܪܫ. ܒܣ ܗܢܘ ܐܝܢܐ ܩܕ ܟܬܘܝܢܘ ܬܡܘ ܠܐ ܚܙܘܐ ܠܝ ܥܣܩܘܬܘ ܠܘ. ܒܣ ܐܘ Wi-Fi ܢܩܠܬ ܨܥܒܘ ܠܐ ܬܘܐ ܠܝ. ܒܢ ܚܠܝܬ ܓܠܒܐ. ܒܡܕܝܐ ܟܬܘܐ ܓܠܒܐ، ܢܘ ܒܕܝܬܘ ܒܣ ܒܢ ܚܠܘ. ܒܩܡܝܬܘ ܟܘܡܢܘ ܬܘܕܝ ܐܠܘ ܓܠܒܐ. ܬܘܕܝ ܠܘ ܙܡܘܪܝܕܢ ܐܘܪܚܝܡܘ ܣܬܐ ܫܡܥܘܢ ܩܦܠܘ. ܕܐܕܝܘܡܐ ܚܐܕܪܝܢܐ ܗܪܟܐ ܒܡܚܪܙܘܢܘܬܘ ܕܘ CD ܕܘ ܩܘܬܣܒ ܠܗ ܐܕܝܘܡܐ. ܘܓܠܒܐ ܚܙܐ ܠܝ ܐܘܢܘ ܗܪܟܐ ܒܘ ܐܬܪܘ ܕܝ ܢܘܟܪܝܘܬܘ، ܕܝ ܓܘܠܘܬܘ ܟܘܠܗ، ܒܥܠܝܡ̈ܐ ܗܘܟܐ ܕܚܙܐ ܠܝ ܒܥܡܪܘ ܢܥܝܡܘ، ܡܕܝ ܓܠܒܐ ܫܘܒܗܘܪܘ ܝܘ ܐܠܢ، ܘܟܬܠܢ ܚܘܬܪܘ ܪܒܘ ܒܗܘܟܐ ܥܠܝܡܘܬܘ. ܐܕܝܘܡܐ ܕܟܘܚܘܙܝܢ ܗܘܟܐ ܥܠܝܡ̈ܐ ܢܥܝܡ̈ܐ ܒܘ ܥܡܪܘ، ܟܘܣܝܡܝ ܡܝܕܘܢ̈ܐ ܓܠܒܐ ܪܒܐ بالنسبة ܐܠܢ ܐܚܢܐ ܟܥܡܘ. ܗܬ ܐܘ ܫܘܠܝܕܝ، ܡܩܐ ܝܥܢܝ ܚܙܐ ܠܘܟ ܟܝܬܘ ܚܕ ܐܠܨܘܝܘܬܘ ܐܘ ܚܘܒܘ ܡܥ ܥܠܝܡ̈ܐ ܕܟܬܢܐ ܗܪܟܐ ܒܐܘܪܝܦܝ، ܕܚܙܐ ܠܗ ܐܘ ܟܬܘܒܝܕܘܟ ܘܟܬܒܟܐ ܕܟܘܡܪ ܪܗܓܘ ܕܩܘܪܢ ܐܘ ܟܬܘܒܢܘ. ܗܬ ܚܙܐ ܠܘܟ ܒܘ ܡܝܕܢܘ، ܒܘ ܕܡܝܢܘ، ܚܠܘܦ ܠܐ ܟܘܡܢ ܚܘܢܘ ܕܟܬܢܐ ܒܘ ܥܡܪܘ ܪܒܐ، ܒܣ ܟܘ ܐܘܢܘ ܓܠܒܐ ܟܬܠܝ ܕܩܐ ܓܠܒܐ ܥܠ ܝ ܥܠܝܡܘܬܘ ܐܢ ܢܥܝܡ̈ܐ. ܚܙܐ ܠܘܟ ܐܘ ܪܗܓܢܘ ܓܒ ܝ ܥܠܝܡܘܬܘ، ܟܘܡܢ ܗܪܟܐ ܒܘܫ ܒܕ ܩܝܡܬ، ܓܒ ܝ ܥܠܝܡ̈ܐ ܢܥܝܡ̈ܐ ܕܟܬܢܐ ܒܥܡܪܘ ܢܥܝܡܘ، ܟܘ ܩܘܪܢ ܗܘܟܐ ܡܝܕܘܢ̈ܐ، ܐܘ ܟܬܐ ܝܨܝܦܘܬܘ ܒܩܪܘܝܐ ܕܟܬܘܒ̈ܐ ܗܘܟܐ، ܘܬܘܕܝ ܐܠܘܟ. ܬܘܕܝ ܥܡܘ، ܐܘ ܡܕܐ ܕܦܪܩ ܠܝ ܚܢܪܠ، ܝܥܢܝ، ܚܘܝܪ، ܝܥܢܝ، ܒܣܪܛܘ ܪܒܬܘ، ܐܢ ܢܘܫ̈ܐ ܡܢ ܬܘܝܐ ܠܐ ܒܣܪܝܘܝܐ، ܐܕܝܘܡܐ ܓܠܒܐ ܠܐ ܟܘ ܩܘܪܢ ܟܬܘܒ̈ܐ. ܗܘ ܩܛܪܘ ܩܡܘܝܐ، ܝܥܢܝ ܐܢܫ̈ܐ ܟܬܐ ܬܠܦܘܢܬ̈ܐ ܘܟܘܩܘܪܢ ܟܠ ܡܕܐ ܒܘ ܐܢܬܪܢܬ ܝܘ ܒܘ ܬܠܦܘܢ ܕܪܒܐ ܒܡܓܠܐ ܘܒܟܬܘܐ. ܡܘܚܣܬܢܐ ܐܘ ܟܬܘܐ ܣܬܐ ܠܐ ܡܙܒܢ ܚܕܘ ܡܕܐ ܕܢܘܛܪܘܝܢܘ، ܢܘܛܪܘܝܢܘ ܟܬܘܐ ܥܠ ܐܘ ܣܝܦܘ ܝܘ ܒܠܟܐ ܒܘ ܥܡܝܕܢ ܕܡܝܢܐ ܕܪܘܗ ܕܘܬܐ ܟܘܩܠܐ. ܒܣ ܗܢܝ ܕܫܩܠܗ، ܦܪܩܠܝ، ܝܥܢܝ، ܥܠܝܡ̈ܐ ܘܥܠܝܡܘܬܢ ܕܓܠܒܐ ܡܢܝܗܝ، ܝܥܢܝ، ܟܘܪܚܡܝ ܐܝ ܐܘܡܬܬܐ ܘܟܘܒܢ ܐܠܝ ܣܒܪܘ، ܝܥܢܝ، ܕܠܘܝܐ ܡܝ ܥܠܝܡܘܬܘ ܕܝܘܡܐ ܠܘܝܢܐ ܗܪܟܐ. ܚܕܝ ܟܬܪܝܢ ܘܚܕܝ ܡܝܐ ܘܚܘܬܝܗܝ، ܝܥܢܝ، ܕܟܡܕܒܪܝ ܐܘܟܐ ܡܕܘܢܐ ܕܩܘܕܪܝܢܐ ܕܘܬܝܢܐ. ܐܘܢܘ ܒܚܙܝܬܐ ܐܝܕܝ، ܬܘܐ ܒܣ ܠܓܢ 300 ܫܚܨܬ ܣܬܐ، ܥܘܕܘ ܕܡܝܢܐ ܡܙܒܠܝ ܡܕܐ 300 ܟܬܘܐ، ܬܘܐ ܠܓܢ ܕܐ 300 ܫܚܨܬ ܐܢܝ ܣܬܐ، ܬܘܢ ܡܬܘܢܘܝܐ ܘܕܒܥܝ ܐ ܟܬܘܐ ܐܢܝ، ܢܩܝܘ، ܝܥܢܝ، ܟܬܠܝ ܟܝܒܝ ܟܘܬܘܢܘ ܟܬܘܐ. ܠܐ، ܒܣ ܠܓܢܝܗܝ. ܕܟܘܕ ܐܢܐ ܟܡܦܢܐ ܠܝ. ܐܘܟܝ. ܬܘܕܝܢ ܠܫܢܢ ܣܬܐ. ܡܢܘ، ܗܢܘ ܟܬܘܐ ܠܘܟ ܠܐ ܝܘ ܩܡܘܝܐ، ܟܬܘܠܘܟ ܟܬܘܐ ܡܩܡ ܣܬܐ. ܐܠܐ ܟܬܠܘܟ، ܝܥܢܝ، ܐܦܬܟܪܐ ܟܬܘܬ ܗܫ ܟܬܘܐ ܥܠ ܐܘ ܥܡܝܕܢ، ܝܐ ܐܦܬܟܪܠܘܟ ܟܬܘܐ ܥܠ غير ܡܕܘܢܐ؟ ܐܘ ܡܕܐ ܐܘܠܨܘܝܘ، ܐܘ ܡܕܐ مهم، ܐܝ ܫܬܘ ܕܫܦܐ، ܩܕܢܘ ܕܡܘܦܩܢܘ ܟܬܘܐ ܥܠ ܐܘ ܣܝܦܘ. ܡܝܕܐ ܕܦܝܬ ܗܘܐ 100 ܫܢ̈ܐ. ܘܡܪܘܝ ܠܝ ܠܪܘܚܝ، ܝܥܢܝ، ܐܝܢܐ ܩܕ ܦܝܬ 100 ܫܢ̈ܐ ܟܡܘܦܩܢܘ ܟܬܘܐ ܥܠ ܐܘ ܣܝܦܘ. ܗܘ ܡܘܦܩܠܝ، ܘܠܥܘܕܘ ܠܐ ܡܠܚܩܠܝ ܕܡܦܬܟܢܘ ܐܘ ܟܬܘܐ ܕܘܬܐ ܥܠ ܡܢܓܐ ܬܘܐ، ܗܟܐ ܟܬܘܐ ܥܠ ܐܘ ܥܡܘ، ܘܠܐ ܗܟܐ ܟܬܘܐ ܥܠ ܡܕܐ ܐܚܪܢܘ. ܒܣ ܟܡܝܘܩܢ ܝܘ ܠܩܕܡܘܟ. ܒܘ ܢܘܩܘܣ ܐܘܟܐ ܟܝܒܝ ܕܡܢܘܟ. ܬܘܕܝ. ܠܘ ܝܠܗ ܢܘܫܐ ܫܘܠܐ ܐܚܪܢܐ ܟܘܡܢܘ ܟܝܒܢ ܗܪܟܐ ܕܣܘܟܪܝܢܐ ܐܝ مسألة. ܬܘܕܝ ܓܠܒܐ ܕܐܬܝܬܘ، ܘܬܘܕܝ ܠܕܝܦܝܕܢ، ܣܝܡܘܢ ܟܦܠܘ ܘܢܡܪܘܕ ܟܘܬܚܢܢܟܐ. ܥܘܕܘ ܢܡܪܘܕ ܣܬܐ ܟܘܬܘ ܐ ܟܬܘܐ ܕܝ، ܗܢܘ ܕܒܚ ܫܘܩܠ، ܟܒܙܠܝ ܬܒܠܝܬܘ ܬܡܘ، ܟܘܬܘ، ܘܩܕ ܡܝܢܐ ܠܟܟܐ ܘܣܝܡܘܢ ܓܝܘܬܘ ܗܪܟܐ ܝܣܬܐ ܟܘܬܘ. So, ܬܘܕܝ ܕܐܬܝܬܘ. På svenska. Tack för att ni kom. Tack för att Simon Kaplow kunde komma och att Nemrut Kurt kunde ställa upp. Vi kommer sätta igång försäljningen för både boken och CD-skivorna. Signering dessutom. Boken kommer säljas där bak och CD-skivorna här framme.